ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ، ܐܕܝܐ ܓܘ ܒܝܬܐ ܕܫܘܬܦܘܬܐ ܕܐܝܢܢܐ ܝܘܚ ܓܘ ܡܕܝܢܬܐ ܕܣܬܘܟܗܘܠܡ، ܐܬܪܐ ܕܣܘܝܕܢ. ܓܘ ܕܐܗܐ ܒܝܬ ܫܘܬܦܘܬܐ ܓܡܝܥܐ ܝܢܐ ܟܡܐ ܝܠ̈ܐ ܘܒܢܬ̈ܐ، ܐܕܝܐ ܟܠ ܒܢܬ̈ܐ ܝܢܐ، ܒܢܬ̈ܐ ܙܥܘܪ̈ܐ ܝܢܐ ܒܐܬܘܪ̈ܝܬܐ. ܐܕܝܐ ܚܕ ܚܙܚ ܡܘܕܝ ܥܒܕܐ ܝܢܐ، ܡܝܩܪܐ ܡܘܪܝܣ ܒܬ ܡܚܙܐ ܠܗܘܢ ܩܬܘܟܘܢ. ܩܕܡܬܐ ܕܪܚ ܫܠܡܐ ܠܪܒܝܬܐ، ܫܠܡܐ ܥܠܘܟܘܢ. ܫܡܐ ܕܝܟܝ ܡܘ ܝܠܗ؟ ܢܕܝܐ ܐܠܝܐ. ܢܕܝܐ، ܡܘ ܥܒܕܐ ܝܬܘܢ ܠܐܟܐ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ؟ ܗܕܝܐ ܕܘܟ ܡܠܘܦܐ ܩܕ ܨܘܝ ܒܥܝܐ، ܕܐ ܥܕܢܐ ܝܠܗ، ܫܒܬܝܬܝܐ، ܦܐ ܒܥܝ ܐܬܘܝ ܚܡܠܝ ܥܒܕܝ. ܟܡܐ ܝܠ̈ܐ ܙܥܘܪ̈ܐ ܐܝܬܠܘܟܘܢ ܠܐܟܐ؟ ܕܘܙܘܬܐ ܠܐ ܝܘܢ ܐܢܐ، ܗܘ ܚܕ ܝܠܐ ܐܚܪܢܐ، ܒܣ ܐܕܝܘܡ ܝܘܢ ܐܢܐ ܒܫܘܦܐ ܕܝܗ، ܗܘ ܠܐ ܝܠܗ ܠܐܟܐ، ܕܘܠܗ ܣܘܦܪܐ ܠܟܢܕܐ. ܟܡܚܠ تقريباً، ܠܐ ܝܕܥܢ بالضبط ܟܡܐ ܝܢܐ. ܚܕ ܡܘܪ ܚܕ 15 ܥܕܢܐ ܝܘܚ. 15 ܝܠ̈ܐ ܙܥܘܪ̈ܐ. ܚܕ ܚܕ ܓܗܐ ܟܠ ܒܬ ܐܬܝ، ܚܕ ܓܗܐ ܠܐ ܐܬܝ، ܕܘܙ. ܐܚܪܢܐ ܐܕܝܐ ܗܕܟܐ ܝܠܗ. ܕܘܙ، ܗܐ. ܘܐܕܝܘܡ ܙܐ ܡܚܒܪܚ ܝܘܡܐ ܕܚܕܒܫܒܐ ܕܐܘܫܥܢܐ ܝܠܗ. ܗܐ، ܕܘܙ. ܐܝܬ ܗܡ ܣܒܒ ܝܠ̈ܐ ܙܥܘܪ̈ܐ ܡܢ ܐܒܗ̈ܐ ܒܬ ܗܘܝ ܠܗ ܓܒܐ ܠܘ ܓܒܐ ܚܝܫܐ. ܗܐ، ܚܝܫܐ ܝܠܗ ܥܘܡܪܐ، ܩܘܪܒܢܐ. ܨܦܝܝ، ܐܢܝ ܟܐ ܡܨܚ ܒܩܪܚ ܠܗ ܫܡܢ̈ܐ، ܚܙܚ ܡܘ ܒܬܢܝ. ܐܢܬ ܫܡܟܝ ܡܘ ܝܠܗ؟ ܐܢܝܐ. ܐܢܝܐ. ܫܡܐ ܕܒܒܟܝ ܡܘ ܝܠܗ؟ ܫܡܐ ܕܒܒܟܝ ܡܘ ܝܠܗ؟ ܫܡܐ ܕܒܒܟܝ ܡܘ ܝܠܗ؟ ܒܒܟܝ، ܒܒܟܝ. ܫܡܐ ܕܒܒܟܝ ܡܘ ܝܠܗ؟ ܗܐ، ܢܚܘܡܬܐ ܝܠܗ. ܐܢܬ ܫܡܟܝ ܡܘ ܝܠܗ؟ ܦܬܪܐ. ܦܬܪܐ. ܡܘܕܝ ܥܒܕܐ ܝܘܬ ܦܬܪܐ؟ ܒܝ ܡܣܡܘܩܬܝ، ܪܢܓܐ ܡܚܝܬ. ܨܦܝܝ، ܚܙܚ ܐܗܐ ܒܪܬܐ ܝܠܗ ܒܨܘܪܬܐ، ܐܗܐ ܙܐ ܫܡܟܝ ܡܘ ܝܠܗ؟ ܡܘ ܫܡܟܝ؟ ܡܘ ܫܡܟܝ ܒܝܠܢܐ؟ ܡܘ حبيبي، ܠܐ ܢܚܦܬ. ܠܐ، ܠܐ ܝܬܘܢ ܝܠܗ. ܐܝܡܢ ܓܘܪܬܐ ܗܘܝ ܠܗ ܒܬ ܒܩܪܚ ܠܗ. ܐܕܝ ܡܘ ܕܡܨܦܘܝ ܩܐ ܕܐܗܐ ܒܪܬܐ، ܫܡܗ ܡܘ ܝܠܗ؟ ܒܝܠܘܢܐ. ܒܝܠܘܢܐ. ܒܝܠܘܢܐ ܡܘ ܥܒܕܐ؟ ܥܒܕܐ ܒܝܐ؟ ܨܒܝܐ ܒܝܐ؟ ܠܐ، ܩܐ ܐܝܡܐ، ܩܐ ܥܐܕܐ؟ ܗܐ. ܓܘ ܕܘܓܣ ܠܐ ܥܒܕܚ ܗܕܟܐ، ܠܐ ܥܒܕܚ ܗܕܟܐ ܒܓܘ ܕܘܓܣ. ܐܕܝ ܚܙܚ ܐܢܝ ܒܢܬ̈ܐ ܐܚܪ̈ܢܐ ܡܘ ܥܒܕܐ ܝܢܐ. ܠܐ، ܬܘܝ، ܬܘܝ. ܫܡܐ ܕܝܟܝ ܡܘ ܝܠܗ؟ ܣܬܦܝ. ܣܬܦܝ. ܨܦܝܝ. ܫܡܐ ܕܒܒܐ ܕܝܟܝ ܡܘ ܝܠܗ ܒܝܕܥܝܐ؟ ܪܘܒܪܬ. ܝܡܟܝ؟ ܝܢܕܪ. ܒܣܡܐ ܓܢܟܝ. ܐܢܬ ܠܐܟܐ ܡܘ ܥܒܕܐ ܝܘܬ؟ ܒܝܐ. ܒܝܐ ܡܨܦܘܝܬ. ܩܐ ܡܘܕܝ؟ ܩܐ ܥܐܕܐ. ܥܐܕܐ ܓܘܪܐ. ܒܣܡܐ ܓܢܟܝ. ܫܒܘܩ ܡܢ ܒܝܐ ܐܚܪܢܐ ܡܘ ܟܐ ܥܒܕܬ ܠܐܟܐ؟ ܚܕ ܡܢܕܝ ܐܚܪܢܐ ܙܐ ܟܐ ܙܪܙܝܬܘܢ؟ ܗܐ؟ ܡܘ ܥܒܕܬ ܐܚܪܢܐ؟ ܡܘ ܥܒܕܬ ܐܚܪܢܐ؟ ܒܬ ܦܘܣܠ ܗܘܝܐ ܡܢ ܘܣܡ. ܗܠ ܕܐܬܢ ܡܝܬܬܐ ܚܙܚ ܐܗܐ ܒܪܬܐ ܐܚܪܬܐ ܫܡܗ ܡܘ ܝܠܗ. ܫܠܡܐ ܥܠܟܝ. ܫܡܟܝ ܡܘ ܝܠܗ؟ ܡܠܝܢܐ. ܡܠܝܢܐ. ܫܡܐ ܕܒܒܟܝ ܡܘ ܝܠܗ؟ ܨܠܚ. ܫܡܐ ܕܝܡܟܝ؟ ܝܣܡܝܢ. ܝܣܡܝܢ. ܡܘ ܥܒܕܬ ܐܢܬ ܠܐܟܐ ܐܕܝܐ؟ ܒܝܐ ܡܨܦܘܝܐ؟ ܗܐ؟ ܪܢܓܐ ܡܚܝܬ ܒܝܐ؟ ܩܐ ܡܘܕܝ؟ ܩܐ ܥܐܕܐ؟ ܩܐ ܥܐܕܐ ܓܘܪܐ ܥܒܕܬ ܐܢܐ؟ ܩܐ ܝܘܡܐ ܕܥܐܕܐ. ܚܕܒܫܒܐ ܕܒܐܬܝܐ ܝܠܗ، ܝܠܗ ܥܐܕܐ، ܗܐ؟ ܒܣܡܐ ܓܢܟܝ. ܐܢܬ ܫܡܟܝ ܡܘܕܝ ܝܠܗ ܩܕ ܬܝܒܬܐ ܝܘܬ ܬܡܐ؟ ܐܢܬ ܒܘܫ ܓܘܪܬܐ ܝܘܬ، ܗܩܝ ܐܢܬ. ܡܝܪܠ. ܡܝܪܠ، ܡܝܪܠ، ܐܢܬ ܒܪܬ ܡܢܝ ܝܘܬ؟ ܒܒܟܝ ܝܡܟܝ ܡܢܝ ܝܢܐ؟ ܡܐܝܟܐ ܐܬܝܬܐ ܝܘܬ؟ ܒܒܝ ܫܡܗ ܨܠܚ. ܗܐ؟ ܘܡܡܐ ܝܣܡܝܢ. ܚܬܘ̈ܬܐ ܝܬܘܢ؟ ܗܐ. ܘܡܢ ܥܝܪܩ. ܡܢ ܥܝܪܩ ܐܬܝܬܘܢ. ܟܡܐ ܫܢ̈ܐ ܠܐܟܐ ܝܘܬ ܐܢܬ؟ 12. 12 ܫܢ̈ܐ ܠܐܟܐ ܝܘܬ. ܝܥܢܝ ܓܘ ܕܐܗܐ ܐܬܪܐ ܒܪܝܬܐ ܝܘܬ ܡܢ ܝܡܐ، ܝܢ ܓܘ ܥܝܪܩ ܒܪܝܬܐ ܝܘܬ ܙܥܘܪܬܐ ܐܬܝܬܐ ܠܐܟܐ؟ ܝܘܬ ܗܪ. ܠܐܟܐ. ܒܣܡܐ ܓܢܟܝ، ܕܘܙ ܨܦܝܝ ܗܡܙܘܡܐ. ܡܘ ܐܢܬ ܡܘ ܥܒܕܬ؟ ܗܩܝ ܚܙܚ. ܩܐ ܕܐܢܝ ܝܠ̈ܐ ܒܢܬ̈ܐ، ܩܐ ܕܐܢܝ ܐܢܫ̈ܐ ܕܩܕ ܐܕܝܐ ܒܚܙܝܐ ܝܢܐ ܕܘܬ ܬܝܒܬܐ، ܡܘ ܕܥܒܕܐ؟ ܡܘܠܐ. ܐܢ ܡܘܕܝ ܫܘܠܐ ܝܠܗ ܥܒܕܐ ܝܘܬ؟ ܒܝܬܐ. ܒܝܬܐ، ܩܡܘ ܡܣܡܘܩܘܬ؟ ܦܘܣܟ. ܥܐܕܐ. ܥܐܕܐ. ܗܐ. ܐܝܬ ܐܢܝ ܒܝܐ، ܒܚܡܝܬܘܢ ܠܗ ܩܐ ܓܢܘܟܘܢ ܝܢ ܒܕܝܗܒܝܬܘܢ ܠܗ ܩܐ ܝܠ̈ܐ ܙܥܘܪ̈ܐ ܐܚܪ̈ܢܐ؟ ܡܘ ܒܥܝܬܘܢ ܥܒܕܝܬܘܢ ܒܝܕ ܐܢܝ ܒܝܐ؟ ܬܘܗܡ. ܠܒܠܝ ܠܗܘܢ ܒܝܬܐ. ܡܚܙܝܬܘܢ ܩܐ ܒܒܐ ܝܡܘܟܘܢ. ܐܗܐ ܒܪܬܐ ܙܥܘܪܬܐ ܫܦܝܪܬܐ ܙܐ. ܬܐ ܡܝ ܚܙܚ، ܡܝ ܚܙܚ ܡܘܕܝ ܥܒܕܬ ܐܢܬ. ܒܣܡܐ ܓܢܟܝ. ܐܢܝ ܡܝ̈ܐ ܠܐ ܬܦܚܚ ܠܗܘܢ. ܐܗܐ ܕܘܟܬܐ ܒܫܚܬܢܐ، ܪܒܝܬܘܟܘܢ ܒܬ ܟܪܒܐ. ܐܘ، ܐܗܐ ܡܘ ܝܠܗ ܫܡܗ؟ ܫܡܐ ܕܐܗܐ ܡܘܕܝ ܝܠܗ؟ ܥܪܒܐ. ܗܐ، ܥܪܒܐ ܣܘܪܬܐ. ܐܗܐ ܡܘ ܝܠܗ؟ ܐܘ، ܛܝܪܐ. ܟܬܝܬܐ. ܟܬܝܬܐ ܝܠܗ. ܓܢܟܝ ܒܬ ܐܬ ܙܥܘܪܐ ܣܘܕ. ܒܣܡܐ ܓܢܟܝ. ܡܝܡܐ ܐܬܐ ܠܗ ܠܐܟܐ. ܡܚܙܝ ܠܗ ܚܙܚ. ܐܘ، ܟܡܐ ܫܦܝܪܐ ܡܢܕܝܢ̈ܐ ܒܬ. ܡܚܙܝ ܠܗ ܬܡܐ ܩܕ ܦܝܠܡܐ ܫܩܠ ܡܢܗ، ܐܢܝ ܝܠ̈ܐ ܙܥܘܪ̈ܐ ܐܚܪ̈ܢܐ ܚܙܝ ܩܕ ܡܘܕܝ ܒܬ، ܐܗܐ ܡܢܕܝ ܒܬ ܫܦܝܪܐ. ܒܣܡܐ ܓܢܟܝ. ܐܗܐ ܝܠܗ ܐܬܘܪ ܕܐܬܘܪ، ܗܐ؟ ܒܣܡܐ ܓܢܟܝ. ܐܗܐ ܡܘܕܝ ܝܠܗ؟ ܐܗܐ ܡܘ ܝܠܗ؟ ܒܝܕܥܝܬ ܡܘܕܝ ܝܠܗ؟ ܬܪܟ؟ ܡܘ ܐܡܪܐ ܝܬܘܢ؟ ܡܫܝܢܐ. ܡܫܝܢܐ. ܡܫܝܢܐ ܝܠܗ. ܘܐܗܐ ܡܢ ܟܠܗ ܒܘܫ ܫܦܝܪܬܐ ܝܠܗ. ܟܬܝܒܬܐ ܝܗܘܐ ܛܠܘ ܣܬܝܦܝ. ܗܝ؟ ܕܝܟܝ ܝܠܗ ܣܬܝܦܝ؟ ܒܣܡܐ ܓܢܟܝ ܣܬܝܦܝ ܩܐ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܕܥܒܝܕܬܐ ܝܘܬ. ܐܗܐ ܒܪܬܐ ܫܦܝܪܬܐ ܙܐ ܕܘܠܗ ܬܝܒܬܐ ܦܝܫܬܐ ܝܠܗ ܡܬܐ ܠܐܚܢܢ ܡܘܚܒܕܐ. ܡܘ ܗܡܙܘܡܚ ܘܫܘܒܚܝܫܐ ܝܢܐ ܩܕ ܪܒܝܬܘ ܗܘܐ ܠܗ ܙܪܘܙܐ ܩܬܘ ܒܝܗ ܡܣܡܘܩܐ. ܐܝܬܠܢ ܗܝܒܝ ܩܕ ܚܕ ܝܘܡܐ ܐܢܝ ܝܠ̈ܐ ܒܢܬ̈ܐ، ܐܕܝ ܟܠ ܒܢܬ̈ܐ ܝܢܐ، ܩܕ ܠܐܟܐ ܒܐܬܝܐ ܒܩܪܝܐ ܝܢܐ، ܓܪܘܣܝ، ܗܘܝ ܐܘܡܬܢܝ̈ܐ ܫܪܝܪ̈ܐ، ܐܘܦ ܐܢܝ ܡܠܦܝ ܩܐ ܝܠ̈ܐ ܙܥܘܪ̈ܐ ܕܥܬܝܕ ܒܬ ܗܘܝ ܠܢ. ܡܝܩܪܬܐ ܪܒܝܬܐ، ܐܢܬ ܡܘ ܒܥܝܬ ܬܢܝܬ ܩܐ ܟܠ ܝܠ̈ܐ ܒܢܬ̈ܐ ܕܐܝܬܠܢ ܓܘ ܕܘܢܝܐ؟ ܕܐܟܝ ܡܘ ܝܥܢܝ ܗܩܝܢ ܐܡܪܢ؟ ܗܩܝ ܒܘܬ ܓܢܟܝ، ܒܘܬ ܫܘܠܢ̈ܐ ܕܥܒܕܐ ܝܢܐ. ܐܢܐ ܕܘܙܘܬܐ ܕܐܟܝ ܕܐܡܪܝ ܠܘܟ، ܐܢܐ ܠܐ ܝܘܢ ܪܒܝܬܐ، ܒܣ ܐܕܝܘܡ ܟܬܘܬܢ احتياط. أول مرة ܬܘܢ ܡܢܝܗܝ ܦܠܚܐ، ܚܙܝܐ ܝܘܢ ܚܕ ܡܢܕܝ ܪܒܐ ܣܘܕܢܐ ܝܠܗ. ܚܫܒܢ ܩܕ ܟܠ ܝܠ̈ܐ ܙܥܘܪ̈ܐ ܣܘܕܢܬܐ ܝܠܗ ܕܚܕ ܓܡܥܝ ܡܚܕܕܐ، ܐܬܘܝ، ܥܒܕܝ ܚܕ ܡܢܕܝܢ̈ܐ ܩܐ ܝܠ̈ܐ ܙܥܘܪ̈ܐ ܐܚܪ̈ܢܐ، ܝܥܢܝ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ، ܘܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܐ ܝܠ̈ܐ ܙܥܘܪ̈ܐ ܝܠܦܝ، ܩܕ ܩܝܡܝ ܐܢܝ ܡܠܦܝ ܩܐ ܕܐܢܝ ܕܝܢܐ ܐܬܝܐ ܒܬܪܝܗܝ. ܐܢܬ ܟܐ ܝܠܦܬ ܗܘܐ ܕܐܗܐ ܡܢܕܝ؟ ܐܚܪܢܐ ܐܢܫܐ ܝܠܦ ܡܢ ܙܥܘܪܘܬܐ، ܦܐ ܝܥܢܝ ܙܥܘܪܘܬܐ ܩܕ ܝܠܦܬ ܗܘܐ؟ ܗܐ، ܙܥܘܪܘܬܝ ܝܕܥܢ ܐܢܝ ܡܢܕܝܢ̈ܐ، ܦܐ ܚܫܒܢ ܚܕ ܡܢܕܝ ܝܠܗ ܣܘܕܢܐ، ܘܐܢܝ ܕܘܠܗ ܝܠܝܦܐ، ܚܕ ܡܢܕܝ ܡܚܘܒܐ ܝܠܗ. ܦܐ ܐܦ ܓܘ ܡܕܪܣܐ ܥܒܕܝ ܠܗ ܗܘ ܡܢܕܝ ܕܘܙܘܬܐ ܪܒܝܬܐ، ܝܥܢܝ ܥܒܕܝ ܡܢܕܝܢ̈ܐ، ܐܢܝ ܡܢܕܝܢ̈ܐ ܕܥܐܕܐ ܘܗܕܟܐ. ܦܐ ܐܦ ܐܚܝ ܐܬܝ ܥܒܕܝ ܚܡܠܝ، ܝܥܢܝ ܗܕܟܐ ܡܢܕܝܢ̈ܐ ܪܒܐ ܣܘܕܢܐ ܝܠܗ ܩܐܠܝܗܝ. ܦܐ ܚܕ ܡܢܕܝ ܣܘܕܢܐ ܝܠܗ ܩܕ ܟܠ ܝܠ̈ܐ ܙܥܘܪ̈ܐ، ܐܘܦ ܝܠ̈ܐ ܙܥܘܪ̈ܐ ܐܚܪ̈ܢܐ ܕܝܠܦܝ ܗܘ ܡܢܕܝ. ܒܥܝܚ ܛܥܢܚ ܐܘܡܬܐ ܡܢܟܝ، ܡܢ ܟܠ ܕܐܢܝ ܝܠ̈ܐ ܙܥܘܪ̈ܐ ܩܕ ܗܘܝܢܐ ܒܠܝܓܐ، ܗܡܙܘܡܐ، ܬܢܘܝܐ. ܐܗܐ ܒܪܬܐ ܙܥܘܪܬܐ ܫܦܝܪܬܐ ܕܘܠܗ ܦܟܘܪܐ ܐܠܢ. ܒܣܡܐ ܓܢܗ، ܚܕ ܝܘܡܐ ܓܘܪܬܐ ܒܬ ܗܘܝܐ، ܓܢܗ ܒܬ ܚܙܝܐ ܠܗ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܬܝܒܬܐ ܗܕܟܐ ܫܠܝܬܐ، ܗܡܫܐ ܗܘܝܐ ܫܠܝܬܐ، ܗܘܢܢܬܐ. ܒܣܡܐ ܓܢܟܝ. ܒܣܡܐ ܪܒܐ. ܒܣܡܐ ܓܢܟܝ. ܟܠ ܡܢܕܝ ܦܪܡܘܝܬܐ؟ ܗܐ، ܦܪܡܘܝܐ ܝܠܗ. ܒܣܡܐ ܓܢܟܝ، ܒܣܡܐ ܓܢ ܟܠܘܟܘܢ. ܘܛܥܢܚ ܡܢܬܐ ܡܢ ܡܝܩܪܐ ܕܢܚܐ ܩܕ ܡܘܝܐ ܠܗ ܩܬܢ ܠܐܟܐ ܓܘ ܕܐܗܐ class ܕܝܠ̈ܐ ܙܥܘܪ̈ܐ ܝܠܘܦ̈ܐ ܬܝܒܐ ܝܢܐ، ܛܪܘܨܐ ܘܡܨܒܘܝܐ ܝܢ ܡܣܡܘܩܐ ܪܢܓܐ ܡܚܝܐ ܒܝܗ. ܝܘܡܢ̈ܐ ܚܕܝܐ ܘܒܣܝܡܐ ܗܘܝ ܠܘܟܘܢ. ܒܣܝܡܐ ܪܒܐ. ܐܦ ܐܝܕܘܟܘܢ ܗܘܐ ܒܪܝܟܐ، ܗܘܝܬܘܢ ܒܣܝܡ̈ܐ ܪܒܐ ܥܠ ܕܐܝܐ ܗܡܙܡܬܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܚܕܟܡܐ ܩܕܡ ܐܕܝ ܩܕ ܚܙܐ ܠܘܟܘܢ ܡܢ ܕܐܢܝ ܒܢܬ̈ܐ ܙܥܘܪ̈ܐ ܕܗܡܙܘܡܚ ܗܘܐ، ܬܝܒܝ ܗܘܘ ܙܪܘܙܐ ܒܝܗ، ܡܣܡܘܩܐ، ܐܝܟ ܕܐܚܢܢ ܐܡܪܐ ܝܘܚ، ܪܢܓܐ ܡܚܝܐ ܗܘܐ. ܐܕܝ ܝܡܬ̈ܐ ܬܝܒܝ ܝܢܐ ܠܐܟܐ. ܫܡܐ ܕܝܟܝ ܡܘܕܝ ܝܠܗ، ܒܪܬܟܝ ܡܢܝ ܝܗܘܐ؟ ܐܢܐ ܫܡܝ ܓܢܕܪܟ ܝܠܗ. ܓܢܕܪܟ. ܒܪܬܝ ܒܝܠܘܢܐ ܝܠܗ ܙܥܘܪܬܐ. ܝܠܗ ܒܙܥܘܪܬܐ، ܟܡ ܙܥܘܪܬܐ. ܟܠ ܡܢܕܝ ܕܗܡܙܘܡܐ ܒܪܝܫܗ ܐܡܪܐ ܗܘܐ ܗܝ، ܗܝ ܕܘܙ. ܠܐ، ܗܡܙܡܝ ܣܘܪܬ ܪܒܐ ܨܦܝܝ ܒܢܘܢܝ. ܗܝ، ܒܢܘܢܟܝ. ܗܡܙܡܐ ܡܚܬ ܗܡܙܡܢ ܐܢܐ ܗܕܟ ܗܡܙܡܐ ܦܪܡܝܐ ܪܒܐ. ܗܡܙܡܢܬܐ. ܐܢܬ ܒܪܬ ܡܢܝ ܝܘܬ، ܡܐܝܟܐ ܐܬܝܬܐ ܝܘܬ؟ ܐܢܐ ܡܢ ܥܝܪܩ ܝܘܢ ܐܬܝܬܐ. ܒܪܬܐ ܕܡܢܝ ܝܘܢ؟ ܒܪܬܐ ܕܥܒܕܝܫܘܥ ܒܚܙܩܝܐ. ܛܝܪܐ ܝܘܚ. ܐܢܐ 11 ܫܢ̈ܐ ܝܘܢ ܐܟܐ ܐܬܝܬܐ ܓܘ ܣܘܝܕܢ، ܒܪܬ ܡܪܝܡ ܢܒܝܐ ܙܘܝܬܝ. ܐܠܗܐ ܢܛܪ ܠܘܟܘܢ. ܒܣܝܡܐ. حاليا ܓܘ ܥܝܪܩ ܝܠܗ ܡܪܘܬܝ. ܓܘ شمال ܕܥܝܪܩ ܝܠܗ. ܟܠܗ ܬܡܐ. ܓܘ غربية ܕܥܝܪܩ. ܐܢܬ ܠܐܟܐ ܒܢܘܫܟܝ ܝܠܗ؟ ܐܢܐ ܗܐ، ܐܚܪܢܐ ܓܘܪܝ ܐܟܐ ܝܠܗ ܘܡܪܘܬܐ ܕܝܝ ܚܝܢܐ ܕܐܟܐ ܣܘܝܕܢ ܡܓܠܐ. ܟܡܐ ܝܠ̈ܐ ܙܥܘܪ̈ܐ ܐܝܬܠܟܝ؟ ܐܝܬܠܝ ܬܪܝ ܒܢܬ̈ܐ ܘܒܪܘܢܝ ܝܠܗ ܓܘܪܐ. ܒܣܝܡܐ ܪܒܐ. ܐܢܬ ܫܡܟܝ ܡܘ ܝܠܗ؟ ܫܡܝ ܘܝܠܐ ܕܥܒܕܝܫܘܥ ܝܠܗ. ܫܡܐ ܕܒܪܬܐ ܕܝܟܝ ܡܘ ܝܗܘܐ؟ ܠܝܬܠܝ ܒܪܬܐ، ܐܝܬܠܝ ܚܕ ܒܪܘܢܐ. ܚܕ ܒܪܘܢܐ ܐܝܬܠܟܝ. ܚܕ ܒܪܘܢܐ. ܪܒܐ ܨܦܝܝ. ܡܘ ܒܥܝܬ ܬܢܝܬ ܩܐ ܟܠ ܕܐܢܝ ܐܢܫ̈ܐ ܕܩܕ ܐܝܬܠܟܝ ܚܙܡܢ̈ܐ ܒܚܙܝܐ ܝܟܝ ܝܢܐ ܓܘ ܕܘܢܝܐ؟ ܐܢܐ ܒܥܝܢ ܒܪܟܢ ܥܐܕܐ ܕܟܠ ܐܬܘܪ̈ܝܐ ܡܫܝܚܝ̈ܐ، ܘܥܐܕܐ ܗܘܐ ܒܪܝܟܐ ܐܠܝܗܝ، ܘܒܚܝܠܐ ܕܐܠܗܐ ܡܫܐ ܐܠܗܐ ܚܡܐ ܠܗܝ، ܘܗܘܝ ܓܘ ܣܠܡܬܘܬܐ. ܒܣܝܡܐ ܪܒܐ. ܐܘܦ ܥܐܕܐ ܕܝܘܟܘܢ ܗܘܐ ܒܪܝܟܐ ܡܢ ܐܕܝܐ، ܣܠܡܬܘܬܐ ܩܬܘܟܘܢ، ܩܐ ܟܠ ܚܙܡܢ̈ܐ ܕܐܝܬܠܘܟܘܢ ܓܘ ܓܠܘܬܐ ܝܢ ܐܝܟ ܕܟܬܢܚ ܓܘ ܐܬܪܐ. ܐܚܬܘܢ ܫܡܘܟܘܢ ܡܘܕܝ ܝܠܗ؟ ܦܘܠܝܢ. ܦܘܠܝܢ. ܦܘܠܝܢ ܡܢܝ؟ ܠܝܬܠܝ ܒܢܘܢ̈ܐ، ܦܘܠܝܢ ܕܢܝܐܝܠ ܠܙܪ. ܐܢܐ ܡܢ ܒܓܕܕ ܝܘܢ، ܒܒܝ ܫܡܗ ܕܢܝܐܝܠ ܡܘܢܝܚܐ ܝܠܗ، ܝܡܝ ܒܕܪܐ ܗܡ ܡܘܢܝܚܬܐ ܝܠܗ. ܐܢܐ تقريباً 17 ܫܢ̈ܐ ܕܝܘܢ ܓܘ ܣܘܝܕ. ܡܘ ܒܬ ܕܟܪܬ ܡܢ ܕܪܐ؟ ܫܢ̈ܐ ܪܒܐ ܠܐ ܝܢܐ، ܘܐܠܠܗ، ܩܡ ܕܟܪܬ ܠܝ، ܡܪܐ ܠܗ ܠܒܝ. ܐܚܠܐ ܝܘܡܢ̈ܐ، ܐܚܠܐ ܠܐ ܕܥܪܝ ܟܘ ܝܘܡܢ̈ܐ. ܚܕ ܚܕܟܡܐ ܗܩܝ ܡܢ ܕܐܢܝ ܝܘܡܢ̈ܐ ܩܕ ܠܐ ܕܥܪܝ، ܟܠ ܐܢܫܐ ܗܡ ܕܝ ܒܝܬ ܒܒܐ ܒܟܝܬ ܠܝ، ܦܫܩ ܠܝ ܠܐ ܗܡܙܡܢ ܒܣ ܒܟܝܬ. ܡܘ ܒܬ ܕܟܪܬ ܡܢ ܕܪܐ؟ ܬܟܪܢ ܗܘ ܓܕܐ ܕܥܘܡܪܐ ܕܝܗܘܐ ܟܠܗ ܣܘܪ̈ܝܐ ܕܝܢ ܟܦܝܫܐ ܬܡܐ، ܘܝܘܡܢ̈ܐ ܕܥܐܕܐ ܡܘܝܒܪܐ ܝܗܘܐ ܓܘ ܕܗܘ ܓܕܐ. ܐܠܐ ܝܘܡܢ̈ܐ ܕܗܘܐ ܡܘܣܪܕܐ. ܗܘ ܛܥܡܐ ܕܩܕ ܓܘ ܕܪܐ ܐܝܬ ܗܘܐ ܝܢ ܓܘ ܟܪܟܘܟ ܐܝܬ ܗܘܐ؟ ܠܐ ܗܘܐ ܠܐܟܐ. ܠܐܟܐ ܠܐ ܗܘܐ. ܠܐ، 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 ܠܐ. ܠܐ ܗܘܐ. ܡܘܕܝ ܦܘܪܫܘܢܝܐ ܐܝܬ ܒܝܠܗ؟ ܪܒܐ. ܪܒܐ. ܠܐ، ܠܐ. ܐܢܬ ܫܡܟܝ ܡܘ ܝܠܗ؟ ܐܢܐ ܫܡܝ ܒܝܪܘܢܝܐ ܝܠܗ. ܒܝܪܘܢܝܐ. ܐܘܦ ܐܢܐ ܕܕܪܐ ܝܘܢ. ܗܐ. ܐܢܬ ܕܕܪܐ ܝܘܢ. ܗܐ. ܐܢܐ ܡܢ 91 ܠܐܟܐ ܝܘܢ، ܐܢܐ 23 ܫܢ̈ܐ. ܗܐ. ܟܣܠܟܝ ܡܘܕܝ ܦܘܪܫܘܢܝܐ، ܐܢܬ ܡܘܕܝ ܦܘܪܫܘܢܝܐ ܒܚܙܝܐ ܝܘܬ ܒܝܠ ܐܢܫ̈ܐ ܕܕܪܐ، ܒܝܠ ܕܐܢ ܙܘܝܚ̈ܐ ܕܓܘ ܕܪܐ، ܥܐܕܐ ܓܘܪܐ ܘܥܐܕܐ ܙܥܘܪܐ؟ ܓܪܘܒܐ ܝܘܚ ܗܘܝܚ نفس ܡܐܟ ܕܝܠܗ ܗܘܐ ܓܘ عراق، ܒܣ ܐܝܢܐ ܗܪ ܠܐ ܗܘܝܐ ܡܐܟ ܕܝܗܘܐ ܬܡܐ. ܚܘܒܐ ܐܝܬ ܗܘܐ ܒܙܘܕܐ، ܫܒܒܘܬܐ ܐܝܬ ܗܘܐ ܒܙܘܕܐ. ܠܐܟܐ ܐܢܫ̈ܐ ܝܢܐ ܢܦܝܠܐ، ܠܐܟܐ ܫܘܠܢ̈ܐ ܪܒܐ، ܝܘܡܢ̈ܐ ܪܒܐ ܝܪ̈ܝܟܐ ܝܢܐ، ܝܥܢܝ ܒܕܝܪܐ ܝܢܐ ܐܢܫ̈ܐ ܥܣܪܬܐ ܒܠܝܠܐ، ܣܥܬ 6، 7 ܡܛܝܐ ܒܝܬܐ. ܒܣ ܫܒܬܐ ܘܚܕܒܫܒܐ ܐܝܬܠܢ، ܗܝ ܫܒܬܐ ܘܚܕܒܫܒܐ ܐܢܫܐ ܓܪܘܒܐ ܝܠܗ ܚܙܢ ܐܘܕܠܐ. ܚܕܒܫܒܢ̈ܐ ܠܐܟܐ ܗܘܝܐ، ܩܕܡܬܐ ܓܘ ܥܘܡܪܐ. ܫܒܬܐ ܒܝܬ ܐܒܗ̈ܢ. ܠܐ ܝܠܗ ܗܘܝܐ ܐܢܫ̈ܐ ܬܦܩܝ ܦܘܠܐ؟ ܠܐ، ܠܐ ܝܠܗ ܡܐܟ ܬܡܐ. ܬܡܐ ܝܬܚ ܗܘܐ، ܐܘܦ ܕܝܪܚ ܗܘܐ ܡܢ ܫܘܠܐ، ܟܐ ܓܡܥܝ ܗܘܘ. حتى ܐܢ ܠܐ ܓܡܥܝ ܗܘܘ ܫܒܒ̈ܐ ܝܬܝ ܗܘܘ، ܝܬܒܚ ܗܘܐ ܦܠܛܚ ܗܘܐ ܩܡ ܬܪܥܐ، ܝܬܒܚ ܗܘܐ ܫܬܚ ܗܘܐ ܟܐܝ. ܝܥܢܝ ܚܘܒܐ ܒܘܫ ܐܝܬ ܗܘܐ ܐܢܐ ܚܫܒܢ ܗܘܐ، ܝܥܢܝ ܥܐܕܐ ܚܕ ܡܢܕܝ ܐܚܪܢܐ ܝܗܘܐ ܥܐܕܐ ܩܬܢ. ܝܥܢܝ ܗܘܚ ܗܙܘܪ̈ܐ، ܗܕܝܐ ܠܐ ܝܠܗ ܡܐܟ ܕܗܝܓܗ، ܟܠܝܟܐ ܐܙܠܚ ܗܘܐ ܥܒܕܐ ܟܣ ܫܒܒ̈ܐ، ܡܢ ܒܝܬܐ ܠܒܝܬܐ، ܓܡܥܚ ܗܘܐ، ܐܕܝܘܡ ܒܬ ܥܒܕܚ ܟܠܝܟܐ ܕܐܢܝ ܐܢܫ̈ܐ ܠܐܟܐ، ܘܐܕܝܘܡ ܒܬ ܥܒܕܚ ܕܐܢܝ. ܝܥܢܝ ܪܒܐ ܚܕܚ ܗܘܐ ܐܬܝܐ ܝܠܗ ܥܐܕܐ. ܒܚܕܝܐ ܝܘܚ ܐܘܦ ܗܕܝܐ ܐܝܢܐ ܠܐ ܡܐܟ ܓܘ ܐܬܪ̈ܘܬܢ. ܗܝ ܥܕܢܐ ܕܟܐ ܗܘܚ ܒܣܦܪܐ ܐܢ ܝܘܡܐ ܥܐܕܐ ܓܘܪܐ ܒܬ ܐܬܐ. ܗܙܘܪܐ ܓܘܠ̈ܐ ܚܕܬ̈ܐ، ܗܐ. ܠܐܟܐ ܐܝܢܐ ܠܐ، ܟܠ ܝܘܡ ܚܕܟܡܐ ܦܝܫܐ ܓܘܠ̈ܐ ܚܕܬ̈ܐ ܐܝܬ، ܨܘܠ̈ܐ ܐܝܬ. ܟܠ ܥܕܢܬ̈ܐ ܐܝܬܠܗܘܢ، ܠܐ ܝܠܗ ܡܐܟ. ܣܒܒ ܐܢܐ ܒܬܚܪܢ ܓܘ ܗܝ ܥܕܢܬܐ، ܓܘ ܐܘܪܡܝ، ܐܘܪܡܝ ܕܐܝܪܢ. ܐܚܢܢ ܟܬܢܚ ܗܘܐ ܬܪܝ ܝܪ̈ܚܐ ܦܝܫܐ ܝܢܐ ܩܐ ܥܐܕܐ ܓܘܪܐ ܓܘ ܡܬܐ ܟܐ ܗܘܚ ܗܘܐ، ܚܕ ܡܬܐ ܒܫܡܐ ܕܓܒܝܠܢ، ܚܕ 40 ܟܝܠܘܡܬܪ ܪܚܩܐ ܝܗܘܐ ܡܢ ܐܘܪܡܝ. ܝܡܝ ܒܬܢܝܐ ܗܘܐ ܩܕ ܒܬ ܙܒܢܚ ܠܘܟܘܢ ܨܘܠ̈ܐ. ܟܐ ܗܘܚ ܗܘܐ ܒܣܦܪܐ ܐܢ ܝܘܡܐ ܐܢܝ ܬܪܝ ܝܪ̈ܚܐ ܒܬ ܥܒܪܝ. ܠܐܟܐ ܝܪܚܐ ܘܫܢ̈ܐ ܥܒܪܐ ܝܢܐ ܡܐܟ ܡܝ̈ܐ. ܘܛܥܡܐ ܕܩܕ ܐܢ ܝܘܡܢ̈ܐ ܐܝܬ ܗܘܐ ܠܗܘܢ ܒܝܗ، ܕܗܝ ܥܕܢܐ ܐܝܬ ܗܘܐ ܠܗܘܢ ܒܝܗ، ܕܐܕܝܘܡ ܗܘ ܛܥܡܐ ܠܝܬ ܠܗ. ܚܫܒܢ ܐܢܐ ܠܐ ܝܘܢ ܒܝܕܥܝܐ. ܩܬܢ ܗܕܟܐ ܝܠܗ، ܩܐ ܝܠ̈ܐ ܙܥܘܪ̈ܐ ܠܐ. ܐܚܬܘܢ ܫܡܘܟܘܢ ܡܘ ܝܠܗ؟ ܐܢܐ ܝܣܡܝܢ ܝܘܣܦ. أصلاً ܡܢ ܫܩܠܒܐ ܝܘܚ. ܡܢ ܫܩܠܒܐ. ܗܘ ܗܩܝ ܒܘܬ ܫܩܠܒܐ. ܠܐ، ܐܢܐ ܗܘܝܬܐ ܝܘܢ ܒܒܓܕܕ. ܒܣ ܝܡܝ ܘܒܒܝ ܡܢ ܫܩܠܒܐ ܝܢܐ أصلاً. ܕܐ ܐܬܝ ܝܘܢ ܒܥܢܟܒܐ. ܫܩܠܒܐ تابعة ܕܐܪܒܝܠ ܝܠܗ. تابعة ܕܐܪܒܝܠ ܝܠܗ. قضاء ܝܠܗ. ܫܡܐ ܐܬܘܪܝܐ ܥܬܝܩܐ ܝܠܗ، ܝܥܢܝ ܫܩܠܬܐ ܕܗܘܐ. ܫܩܠܒܐ. ܫܩܠܒܐ، ܫܩܠܢ ܗܘܐ. ܠܐ، ܝܥܢܝ ܚܕ ܡܬܐ كبيرة ܒܣܡܬܐ ܝܠܗ. ܟܠ ܒܚܟܬܐ ܘܙܪܝܐ. ܟܡܐ ܫܢ̈ܐ ܠܐ ܚܙܝܬܘܢ ܫܩܠܒܐ؟ ܠܐ، ܐܚܢܝ ܟܠ ܫܢܬܐ ܐܙܠܚ ܗܘܐ ܫܩܠܒܐ. ܝܥܢܝ ܐܚܢܝ ܗܘܚ ܒܒܓܕܕ ܥܝܫܐ. ܒܣ ܡܢ ܒܪܝܐ ܗܘܐ عطلة، ܦܐ ܝܡܝ ܘܒܒܝ ܐܙܚ ܗܘܐ ܫܩܠܐ ܐܝܬܢ ܒܝܬܐ ܬܡܐ. ܨܠܘܟܘܢ ܒܝܬܐ. ܐܕܝܐ ܡܐ ܐܝܬܠܟܝ ܓܘ ܫܩܠܒܐ ܦܝܫܐ؟ ܕܐ ܒܫܩܠܒܐ، ܝܥܢܝ ܢܫܘ̈ܬܐ ܡܢ ܪܚܘܩܐ. ܒܣ ܒܒܝ ܘܝܡܝ ܘܐܚܘܢܘ̈ܬܝ ܬܪܝ ܒܥܢܟܒܐ ܘܐܝܬ ܠܝ ܚܕ ܐܚܘܢܐ ܒܒܓܕܕ، ܗܠܕܐ. ܒܝܬܐ. ܡܢܝ ܐܝܬ ܗܘܐ ܠܟܝ ܚܒܪ̈ܝܬܐ، ܝܢ ܗܝ ܥܕܢܐ ܡܢ ܣܘܪܝܬܟܝ، ܡܐ ܒܬܟܪܐ ܝܘܬܝ ܠܐܟܐ ܝܢܐ ܦܠܝܛܐ ܝܢܐ ܓܘ؟ لا والله، مع الأسف ܠܝܬ ܠܝ ܚܒܪ̈ܘܬܐ ܐܟܐ. ܟܠܝܗܝ ܝܢ ܦܝܫܐ ܝܢ ܒܒܓܕܕ، ܘܐܢ ܚܫ ܠܗܝ تخارج ܘܩܛܥ ܠܗ علاقات. ܡܢ ܒܝܠܘܢܝܐ ܗܡܙܘܡܐ ܝܘܚ ܗܘܐ، ܒܐܡܪܐ ܝܗܘܐ ܩܕ ܐܣܘܪܐ ܩܛܥ ܠܗ. ܡܘ ܗܘܐ ܝܠܗ ܣܒܒ ܩܕ ܐܝ ܐܣܘܪܐ ܕܝܢ، ܦܠܛܐ ܝܘܚ ܡܢ ܕܐܢ ܐܬܪ̈ܘܬܐ ܕܒܚܝܐ ܝܘܚ ܗܘܐ ܓܘܝܗܝ، ܓܘ ܡܕܢܚܐ، ܐܝܪܢ ܝܠܗ، ܐܘܪܡܝ، ܒܝܬ ܢܗܪܝܢ، ܣܘܪܝܐ ܘܬܘܪܟܝܐ ܝܢ ܠܘܒܢܢ. ܒܐܬܝܐ ܝܘܚ ܠܐܟܐ ܟܠ ܐܣܘܪ̈ܢ ܒܩܛܥܐ ܝܢܐ، ܩܡܘ؟ ܚܫܒܢ حياة ܐܟܐ مأثرة ܠܒܪܢܫܐ ܝܥܢܝ. ܫܘܠܐ ܕܐܟܝ ܐܡܝܪܗ ܒܝܪܘܢܝܐ، ܝܥܢܝ ܠܐ ܝܠܗ ܐܝܟ عراق. عراق ܫܘܠܐ ܕܝܗ ܝܥܢܝ ܐܙܠ موظفات 5 ساعات. ܕܥܪܝ ܐܟܠܝ ܘܕܝ ܫܘܠܢ̈ܐ ܕܒܝܬܐ ܘܕܡܟܝ، وبعدين ܝܬܒܝ ܥܨܪܘܢܝܐ ܘܗܡ ܐܝܬ وقت ܦܠܛܝ ܘܚܕܪܝ ܘܐܙܠܝ ܕܘܟܘܬܐ. ܐܝ ܐܚܢܝ أقل ܫܘܠܐ ساعة 4 ܦܪܩ. ܐܝܡܢ ܡܛܝܐ ܠܒܝܬܐ ܦܝܫܐ 5. ܐܝܡܢ ܕܥܒܕܐ ܫܘܠܢܐ ܘܥܒܕܐ ܚܠܬܐ ܦܝܫܐ 7، ܐܝܟܐ ܐܙܠܐ. بعدين ܐܟܐ ما شاء الله محلات ܟܠܝܗܝ ساعة 6 ܘ7 ܕܘܪܝ. ܘܚܫܟܐ. ܬܡܐ ܐܬܪ̈ܘܬܢ ܒܗܪܐ ܡܢ ساعة 5 ܡܚܘܫܟܐ ܗܠ ساعة 9 ܒܠܝܠܐ، ܘܐܝ ܐܢܫ̈ܐ ܒܪܝܐ ܒܣܡܬܐ. وقت ܐܝܬܢ ܒܘܫ كبير ܡܢ ܐܟܐ. حياة ܐܟܐ ܒܘܫ، ܝܥܢܝ ܐܢܫܐ ܟܐ ܗܘܐ مضغوط. ܪܚܛܐ ܒܬܪ ܙܘܙܐ، ܙܘܙܐ ܩܢܬ ܐܢ ܠܐ. ܡܘ ܐܟܐ، لأن دائما ܕܘܟܬܐ ܐܓܪܢ ܗܘܝܐ. مجبور ܝܘܬ ܦܠܚܬ ܬܕ ܡܚܨܠܬ ܙܘܙܐ، ܬܕ معيشة عائلة ܕܝܘܟ، مصرفة العائلة ܕܝܘܟ. ܘܙܒܢܬ ܡܢܕܝ ܕܟܒܝ، ولو ܝܥܢܝ ܠܐ ܒܢ ܐܚܢܝ ܟܠ ܡܢܕܝ ܙܒܢܚ ܬܝܠܢ. ܒܣ، ܝܥܢܝ، لأن ܗܡ ܐܟܐ ܡܐܬܪܐ، ܚܒܪ̈ܘܬܐ ܡܐܬܪܝ ܠܝܠܐ، صح. ܡܘܕܝ ܒܥܝܬ ܫܠܡܐ ܫܕܪܬ، ܒܪܟܬ ܥܐܕܐ ܩܐ ܟܠ ܚܙܡܢ̈ܐ؟ والله ܐܢܐ ܫܕܪܢ ܫܠܡܐ ܬܐ ܟܠ ܚܙܡܢ̈ܐ ܘܢܫܘ̈ܬܝ، ܟܠ دول العالم. ܐܝܬܢ ܒܘܪܒܙܐ ܝܢܐ، لأن ܟܠܝܗܝ ܒܘܪܒܙܐ ܝܢܐ. وخصوصا عراق، ܬܐ ܒܒܝ ܝܡܝ ܘܐܚܘܢܘ̈ܬܝ ܘܢܫܘ̈ܬܝ ܟܠܗ، ܡܒܪܟܢ ܥܐܕܗ، وإن شاء الله ܗܘܐ ܒܪܝܟܐ ܠܟܠܝܗܝ، وصحة وسلامة ܘܫܝܢܐ ܘܫܠܡܐ ܒܐܬܪܢ يا رب. إن شاء الله. ܐܘܦ ܥܠܘܟܘܢ، ܥܠ ܟܠ أجمعين إن شاء الله. ܟܠ ܣܘܪ̈ܝܐ، ܒܟܠ ܕܘܟܘܬܐ، ܟܠ ܣܘܪ̈ܝܐ يا رب. إن شاء الله. ܐܕܝܐ ܐܬܚ ܟܣ ܫܒܘܬܐ. ܫܠܡܐ. ܐܠܦ ܫܠܡܐ. ܐܢܐ ܫܡܝ ألبرتينا إسحاق، ܡܢ عراق، ܡܢ ܕܗܘܟ. ܡܢ ܕܗܘܟ ܝܘܬܝ؟ ܗܐ. شمال العراق. ܫܡ ܒܒܟܝ ܝܡܟܝ ܡܢܝ ܝܢܐ؟ ܚܕܟܡܐ ܒܘܬ ܓܢܟܝ ܚܩܝ. ܫܡܐ ܕܒܒܝ ܘܝܠܝܡ، ܝܡܝ ܐܠܡܣ. ܦܠܝܛܚ ܟܠܢ ܡܢ عراق ܫܢܬܐ 2000. Family ܟܠ ܡܢ، ܝܥܢܝ، ܡܪ̈ܘܬܝ. ܒܓܢ ܒܘܪܒܙ ܠܢ ܟܠ ܚܕ ܦܝܫܠܢ ܚܕ ܓܘܬܐ. ܐܢܐ ܦܝܫܠܝ ܓܘ ܣܘܝܕ ܘܝܡܝ ܓܘ ܦܪܝܣ، ܐܚܘܢܘ̈ܬܝ ܓܘ ܟܢܕܐ. ܐܚܪܢܐ عائلة ܡܒܘܪܒܙܬܐ ܝܠܗ ܒܣ. ܐܢܐ family، ܐܢܐ ܓܘܪܝ ܘܬܪܝ ܒܢܘܢ̈ܐ. ܐܝܬܠܝ ܬܪܝ ܝܠ̈ܐ، 10 ܫܢ̈ܐ ܚܕ ܘ6 ܫܢ̈ܐ. ܐܠܗܐ ܢܛܪܗ. ܒܥܝܢܐ ܐܚܪܢܐ ܠܝܬܠܟܝ ܚܙܡܢ̈ܐ ܩܘܪܒܐ، ܚܬܐ ܘܐܚܘܢܐ ܘܒܒܐ ܘܝܡܐ، ܐܡܪܚ ܠܐ ܝܢܐ ܠܐܟܐ؟ ܠܝܬܠܝ ܐܦ ܚܕ ܠܐܟܐ، ܒܣ ܐܝܬܠܝ ܚܕ ܒܪܬܐ ܐܡܬܐ ܓܘ ܝܘܬܘܒܘܪܝ. ܫܡܗ ܗܢܐ ܝܠܗ، ܒܣ ܪܚܩܐ ܝܠܗ 5 ܣܥܬ̈ܐ ܐܦ ܐܝ ܡܢ. 5 ܣܥܬ̈ܐ. ܚܫܬܐ ܕܠܐܬܪܐ ܒܘܫ ܩܘܪܒܐ ܝܠܗ ܗܠ ܕܐܙܠܬ ܡܐܟܐ ܠܝܘܬܘܒܘܪܝ. ܗܐ، ܝܐܙܢ ܟܣ ܝܡܝ ܕܐܢܝ ܟܠ ܥܐܕܐ ܝܐܙܢ. ܗܐ، ܐܙܢ ܟܣ ܝܡܝ ܩܘܪܒܐ 3 ܣܥܬ̈ܐ طيارة. ܐܢܬ ܡܘܕܝ ܠܒܟܝ ܒܝܗ ܝܠܗ ܚܙܡܢ̈ܐ ܚܝ̈ܐ ܕܦܢܟ، ܐܬ ܗܘܝܬ ܗܘܐ ܩܘܪܒܐ ܕܐܢܝ؟ طبعا ܗܐ، ܐܢܫ̈ܐ ܡܪ̈ܘܬܐ ܕܝܝ خاصة ܩܐ ܥܐܕܐ، family ܕܝܝ ܬܐ ܩܘܪܒܐ. ܒܣ ܫܟܝܪܐ ܫܡܗ. ܘܗܠ ܐܕܝܐ ܐܦ ܐܢܐ family ܕܝܝ ܝܘܢ ܬܝܒܬܐ ܓܘ family ܕܝܝ. ܫܟܝܪܐ ܫܡܗ. ܐܢܬ ܗܠ ܐܕܝܐ ܕܘܪܬܐ ܝܘܬ ܠܐܬܪܐ، ܒܒܟܝ ܝܡܟܝ ܝܢ ܓܘ ܒܒܝ ܡܘܢܝܚܐ ܝܠܗ. ܐܠܗܐ ܡܢܝܚ. ܒܣ ܡܢܝܚ ܡܝܬܢ. ܝܡܝ ܓܘ ܦܪܝܣ ܚܝܐ. ܚܙܝܬܘܢ ܕܝܡܟܝ؟ ܗܐ، ܚܙܝܬܘܢ. ܥܐܕܐ ܓܘܪܢܐ ܝܐܙܢ ܟܣܠܗ، ܥܐܕܐ ܙܥܘܪܝܐ ܐܬܝܐ ܟܣܠܝ. ܐܗܐ. ܥܐܕܐ ܓܘܪܐ ܐܢܬ ܟܐ ܐܙܠܬ ܟܣܠܗ، ܗܐ. ܥܐܕܐ ܙܥܘܪܝܐ ܐܬܝܐ. ܥܐܕܐ ܙܥܘܪܐ ܠܐܟܐ ܩܪܬܐ ܝܠܗ ܓܘ ܣܘܪܝܐ. ܗܐ، ܠܐܟܐ ܩܐ ܡܘ ܡܝܘܕ ܠܐܟܐ؟ ܐܚܪܢܐ ܐܢܝ ܐܓܒܠܐ ܣܘܝܕ ܩܐ ܥܐܕܐ ܘܪܫܝܬܐ ܚܙܝ ܬܠܓܐ ܘܐܝܐ. ܐܝ. ܚܙܝ ܬܠܓܐ. ܗܐ، ܬܠܓܐ ܒܣܡܐ ܠܗ ܥܐܕܐ ܘܪܫ ܫܢܬܐ ܝܬܝ ܘܕܝ ܠܐܟܐ ܡܢ ܦܝܫܐ ܚܕ ܝܪܚܐ ܘܝܬܝ. ܪܒܐ ܨܦܝܝ، ܡܢܕܪܫ ܨܦܝܝ ܠܐܟܐ ܐܝܬܠܘܟܘܢ. ܫܟܝܪܐ ܫܡܐ، ܨܦܝܝ. ܐܢܬ ܡܘ ܒܥܝܬ ܩܐ ܟܠ ܚܙܡܢ̈ܐ ܕܐܝܬܠܗ، ܝܥܢܝ ܐܢܫ̈ܐ ܕܒܝܕܥܝܐ ܐܚܪܢܐ؟ ܝܗܒܢ ܫܢ̈ܐ ܘܫܠܡܐ ܩܐ ܟܠ، ܟܠ ܕܚܙܐ ܠܗ ܐܝ مقابلة ܕܬܚܡܢ ܨܘܬܐ ܒܗ. ܒܪܟܢ ܥܐܕܐ ܟܠܗ ܣܘܪ̈ܝܐ ܕܡܫܝܚܐ، ܟܠܗ ܐܬܪ̈ܘܬܐ، وخاصة ܐܬܪܐ ܕܥܝܪܩ، ܘܒܚܝܠܐ ܕܐܠܗܐ ܗܘܚ ܗܡܫܐ ܠܩܕܡܐ. ܒܚܝܠܐ ܕܐܠܗܐ ܗܪ ܗܕܟܐ ܗܘܝܐ، ܕܐܟܝ ܕܐܢܬ ܒܐܡܪܐ ܝܘܬ ܘܟܠܢ ܒܐܡܪܐ ܝܘܚ. ܟܠܗ ܣܘܪ̈ܝܐ ܕܡܫܝܚܐ. ܚܕ ܝܘܡܐ ܗܘܝܐ ܩܕ ܗܘܝ ܠܢ ܐܚܢܢ ܙܐ ܡܐܟ ܟܠܗ ܐܡܘܬ̈ܐ ܦܪ̈ܝܫܐ ܕܕܘܢܝܐ ܗܘܝ ܠܢ ܚܕ ܩܛܥܐ ܘܐܪܥܐ. ܐܙܠܚ ܓܡܥܚ ܬܡܐ ܐܦܢ ܕܥܣܩܐ ܝܠܗ، ܐܝܢܐ ܟܠ ܡܢܕܝ ܡܬܗܘܝܢܐ ܝܠܗ ܓܘ ܕܐܗܐ ܕܘܢܝܐ. ܒܣܡܬܐ ܪܒܐ ܥܐܕܐ ܕܝܟ. ܒܣܝܡܐ، ܐܢܬ ܒܣܝܡܐ ܪܒܐ. ܒܣܝܡܐ ܪܒܐ. ܗܡܫܐ ܒܚܕܘܬܐ ܥܡ ܝܠܘܟܘܢ. ܒܣܝܡܐ. ܫܠܡܐ ܥܠܘܟܘܢ. ܐܗܠܢ ܒܫܝܢܐ. ܐܚܬܘܢ ܡܢܝ ܝܬܘܢ، ܓܢܘܟܘܢ ܡܕܥܝܡܘܢ ܠܐܟܐ. ܐܢܐ ܫܡܝ ܝܠܗ ܣܬܝܦܢ ܐܘܫܢܐ. ܐܢܐ ܡܢ ܐܬܪܐ ܕܟܪܟܘܟ ܝܘܢ. ܒܪܝܢ ܬܡܐ ܘܥܘܡܪܝ 18 ܫܢ̈ܐ، ܦܠܝܛܢ ܡܢ ܥܝܪܩ. ܒܣ ܐܢܐ ܦܠܝܛܢ ܩܡ ܝܡܝ ܘܒܒܝ، ܒܓܐ ܐܝܓܗ ܐܬܐ ܠܝ ܐܟܐ ܓܘ ܣܘܝܕ. ܒܒܐ ܝܡܘܟ ܡܘܝܐ ܠܘܟ؟ ܗܐ، ܡܘܝܐ ܠܝ ܒܒܝ ܘܝܡܝ. ܐܕܝܐ ܚܕ ܐܢܫܐ ܠܝܬ ܠܘܟ ܓܘ ܟܪܟܘܟ؟ ܠܐ، ܠܝܬ ܠܝ، ܝܥܢܝ ܡܢ ܩܘܪܒܐ ܩܘܪܒܐ ܠܝܬ ܠܝ ܪܒܐ ܐܢܫ̈ܐ. ܒܣ ܐܝܬ ܠܝ ܝܥܢܝ ܚܠܬܐ ܕܒܒܝ ܝܠܗ ܬܡܐ ܝܠܗ. ܘܐܝܬ ܠܝ ܬܪܝ ܥܡܬܬ̈ܐ ܓܘ ܒܓܕܕ. ܐܢܬ 18 ܫܢ̈ܐ ܝܬ ܗܘܐ ܡܢ ܟܪܟܘܟ ܦܠܝܛ ܠܘܟ. ܚܕܐ ܓܗܐ ܐܚܪܬܐ ܕܝܪܬ ܠܟܪܟܘܟ ܝܢ ܠܐ ܚܙܝܘܟ؟ ܠܐ، ܠܐ ܝܘܢ ܕܝܪܐ، ܒܣ ܚܫ ܗܘܐ ܠܝ 2007 ܠܥܝܪܩ، ܒܣ ܚܫ ܗܘܐ ܠܝ ܠܕܗܘܟ. ܕܗܘܟ. ܒܣ ܠܐ ܝܘܢ ܚܝܫܐ ܝܥܢܝ ܠܟܪܟܘܟ. ܡܘ ܒܚܫܒܐ ܝܬ ܐܕܝܐ، ܟܪܟܘܟ ܫܘܚܠܦܬܐ ܝܠܗ؟ ܡܣܒܒ ܪܒܐ ܐܢܫ̈ܐ ܩܕ ܗܡܙܘܡܐ ܝܘܚ ܡܢܝܗܝ، ܐܢܝ ܕܝܢܐ ܡܢ ܟܪܟܘܟ، ܒܐܡܪܐ ܟܪܟܘܟ ܪܒܐ ܒܣܝܡܬܐ، ܗܘܐ ܒܣܝܡܐ، ܐܢܫ̈ܐ ܚܘܒܢ̈ܐ. ܡܘ ܒܚܫܒܐ ܝܬ، ܫܘܚܠܦܬܐ ܝܠܗ ܐܕܝܐ ܟܪܟܘܟ ܝܢ ܗܝ ܟܪܟܘܟ ܝܠܗ ܩܕ؟ ܠܐ، ܝܥܢܝ ܐܢܐ ܥܕܢܐ ܕܝܗܘܐ، ܝܥܢܝ ܐܢܐ ܕܝܢ ܗܘܐ ܣܘܪܘܬܐ، ܝܥܢܝ ܚܡܠܢ ܗܘܐ ܓܘ ܟܪܟܘܟ. لأن ܐܝܬ ܗܘܐ ܠܝ ܚܒܪ̈ܢܐ، ܐܝܬ ܗܘܐ ܠܝ ܚܙܡܢ̈ܐ، ܝܡܝ ܘܒܒܝ، ܝܥܢܝ ܐܝܬ ܗܘܐ ܠܝ ܪܒܐ. ܡܢܝ ܝܗܘܘ ܚܒܪ̈ܘܬܘܟ ܬܡܐ؟ ܐܚܪܢܐ ܗܡ ܚܙܡܢ̈ܝ ܘܗܡ ܚܒܪ̈ܘܬܝ. ܐܝܬ ܗܘܐ ܠܝ ܚܕ ܬܪܝ ܡܢܝܗܝ ܡܕܟܪܝ ܩܕ ܪܒܐ ܩܘܪܒܐ ܝܬܘܢ ܗܘܐ، ܡܘܕܝ ܥܠ football ܟܐ ܛܠܝܬܘܢ ܗܘܐ ܝܪܚܐ؟ ܐܚܪܢܐ ܡܘ ܐܡܪܢܘܟ، ܪܒܐ ܝܗܘܐ، 10 ܓܢܬ̈ܐ ܝܗܘܐ. ܐܡܘܪ ܚܙܚ ܡܢܝ ܝܢܐ. ܚܕ ܫܡܗ ܙܝܘܕܝ، ܘܚܕ ܫܡܗ ܢܒܝܠ، ܘܐܝܬ ܗܘܐ ܠܝ ܚܕ ܫܡܗ ܗܡ ܟܢܝ، ܝܘܚܢܢ. ܐܢܝ ܐܕܝܐ ܓܘ ܟܪܟܘܟ ܝܢܐ ܝܘܒܢܝ؟ ܠܐ، ܚܕ ܡܢܝܗܝ ܗܘܐ ܠܗ ܓܘ ܗܘܠܢܕܐ، ܘܚܕ ܡܢܝܗܝ، ܗܐ، ܘܓܘ ܓܪܡܢ، ܙܡܪܐ ܝܠܗ، ܙܡܪ. ܐܝܡܢ ܙܡܪܐ ܝܠܗ؟ ܡܕܥܝ ܠܗ ܩܬܢ ܒܠܟܐ ܚܕ ܝܘܡܐ ܐܙܠܚ. ܫܡܗ ܙܝܘܕܝ ܓܝܘܪܓܝܣ. ܙܝܘܕܝ ܓܝܘܪܓܝܣ. ܗܐ. ܙܝܐ ܝܠܗ ܫܡܗ. ܙܝܐ. ܐܝܢܐ ܫܒܘܩ ܡܢ ܕܐܗܐ ܦܘܠܚܢܘܟ، ܟܐ ܙܡܪܬ، ܐܝܬܠܘܟ ܚܕ ܡܢܕܝ ܥܒܕܬ؟ ܠܐ، ܐܝܬ ܠܝ، ܡܚܢ ܕܘܠܐ. ܕܘܠܐ ܟܐ ܡܚܬ، ܟܡܐ ܨܦܝܝ. ܝܬܡܘ ܐܝܓܗ ܡܢ ܕܐܢܝ ܕܘܠܐ ܕܐܝܬ ܗܘܐ ܠܘܟ ܓܘ ܟܪܟܘܟ ܝܢ ܕܐܢܝ ܕܘܠܐ ܕܠܐܟܐ ܓܘ؟ ܐܬܐ ܠܝ، ܒܒܝ ܐܬܐ ܠܗ ܐܟܐ، ܟܐ ܡܚܐ ܙܘܪܢܐ. ܒܒܘܟ ܦܝܫܐ ܝܠܗ؟ ܗܐ، ܦܝܫܐ ܝܠܗ. ܘܚܕ ܝܘܡܐ ܐܬܚ ܒܝܬܘܟܘܢ. إن شاء الله. ܐܢܬ ܡܚܬ ܗܘܐ ܕܘܠܐ، ܒܒܘܟ ܡܚܐ ܗܘܐ ܙܘܪܢܐ، ܐܚܢܢ ܟܡܐ ܨܦܝܝ ܒܬ ܗܘܝܐ ܗܘܐ. ܗܐ، ܐܢܐ ܡܘ ܝܬܡܘ ܐܝܓܗ ܐܬܐ ܠܝ ܐܟܐ ܓܘ ܣܘܝܕ، ܐܬܐ ܠܗ ܒܒܝ ܩܡ ܡܠܦ ܠܝ، ܐܡܝܪܗ ܡܚܝ ܕܘܠܐ. ܠܐܟܐ ܠܦ ܠܘܟ؟ ܗܐ، ܐܟܐ ܠܦ ܠܝ ܓܘ ܣܘܝܕ. ܗܝܓܗ ܐܕܝܐ ܐܙܠܚ ܬܦܩܚ، ܐܙܠܚ ܚܠܘܠܢ̈ܐ، ܡܢ ܒܒܘܟ ܡܘܕܝ؟ ܗܐ، ܡܘܕܝ؟ ܐܙܠܚ ܝܥܢܝ ܟܠ ܐܬܪ̈ܘܬܐ. ܡܓܕ ܡܪܐ؟ ܗܐ، ܡܓܕ. ܟܡܐ ܒܚܕܝܐ. ܗܐ. ܝܥܢܝ ܚܝܫܚ ܕܢܡܪܟ، ܚܝܫܚ ܦܢܠܢܕܐ، ܚܝܫܚ ܐܟܐ، ܝܥܢܝ ܓܘ ܕܐܢܝ ܐܟܐ ܣܘܝܕ. ܡܕܝܢܬ̈ܐ. ܡܕܝܢܬ̈ܐ، ܐܢܐ ܦܪ̈ܝܫܐ ܦܪ̈ܝܫܐ ܐܟܐ. ܟܡܐ ܨܦܝܝ. ܐܢܬ ܡܘ ܒܥܝܬ ܬܢܝܬ ܩܐ ܟܠ ܚܒܪ̈ܘܬܘܟ ܐܕܝܐ ܓܘ ܝܘܡܢ̈ܐ ܕܥܐܕܐ ܝܘܚ؟ ܒܣ ܒܥܝܢ ܐܡܪܢ ܗܘܝ ܒܪܝܟܐ ܥܐܕܝܐ، وإن شاء الله ܚܝ̈ܐ ܝܪ̈ܝܟܐ ܘܟܠ ܐܬܘܪ̈ܝܐ ܕܘܢܝܐ. ܒܣܝܡܐ ܪܒܐ. ܐܘܦ ܐܚܢܢ، ܐܗܐ ܥܐܕܐ ܘܥܐܕܘ̈ܬܐ ܐܚܪ̈ܢܐ، ܟܠ ܥܕܢܬ̈ܐ ܒܣܝܡ̈ܐ ܩܕ ܐܝܬܠܢ، ܗܘܝ ܒܪܝܟܐ ܩܬܘܟܘܢ، ܗܡܫܐ ܗܘܚ ܓܘ ܚܘܠܡܢܐ ܣܠܡܬܘܬܐ، ܫܡܥܚ ܘܚܙܚ ܩܕ ܝܠ̈ܐ ܘܒܢܬ̈ܐ ܕܐܘܡܬܢ ܡܘܢܬܝܐ ܝܢܐ، ܩܪܝܐ ܝܢܐ، ܐܝܬܠܗܘܢ ܕܪܓܐ ܥܠܝܐ ܝܘܠܦܢܐ، ܐܗܐ ܒܬ ܗܘܝܐ ܣܒܒ ܩܕ ܐܚܢܢ ܒܕܐܗܐ ܫܡܐ ܘܒܕܐܗܐ ܠܫܢܐ ܕܐܕܝܐ ܗܡܙܘܡܐ ܝܘܚ ܡܘܕܠܐ، ܐܚܬܘܢ ܡܢ ܐܬܪܐ ܕܥܝܪܩ، ܒܝܬ ܢܗܪܝܢ، ܐܢܐ ܡܢ ܐܘܪܡܝ ܐܝܪܢ، ܦܪܡܘܝܐ ܝܘܚ ܐܘܝܕܠܐ، ܐܢ ܐܝܬܠܢ ܠܥܙܐ ܚܕ ܡܢܕܝ ܠܐ ܝܠܗ، ܐܝܢܐ ܐܢ ܗܝ ܦܪܡܝܬܢ ܚܕ ܩܐ ܕܗܘ ܐܚܪܢܐ ܐܝܐ ܒܬ ܫܒܩܐ ܠܢ ܦܝܫܚ. ܡܢܬܝܬܐ ܩܬܘܟܘܢ ܩܐ ܟܠܗ ܐܢܫ̈ܐ ܕܒܚܝܐ ܝܢܐ ܠܐܟܐ، ܒܢܝ̈ ܐܘܡܬܢ ܓܘ ܣܘܝܕܢ، ܓܘ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܗܪ ܗܕܟ ܓܘ ܐܬܪ̈ܘܬܐ ܦܪ̈ܝܫܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܘܐܕܝܐ ܗܡܙܡܚ ܡܢ ܟܡܐ ܡܝܩܪ̈ܐ ܩܕ ܝܬܝܒܐ ܝܢܐ ܠܐܟܐ. ܐܢܬ ܫܡܘܟ ܬܢܝ ܠܡܢܝ ܝܠܗ؟ ܢܪܣܐ ܫܡܘܐܝܠ. ܐܚܪܢܐ ܐܬܝܚ ܡܢ ܐܬܪܐ ܕܥܝܪܩ ܘܝܘܢ ܐܢܫܐ ܕܒܪܝܢ ܕܢܝܢܘܐ ܝܘܢ ܐܢܐ. ܢܝܢܘܐ، ܢܝܢܘܝܐ. ܢܝܢܘܝܐ. أصل ܢܝܢܘܝܐ ܐܢܬ ܝܘܬ. ܐܚܢܢ ܒܫܡܐ ܒܝܕܥܝܐ ܝܘܚ ܢܝܢܘܐ ܐܢܬ ܝܢܐ ܒܪܝܐ ܬܡܐ. ܗܩܝ ܒܘܬ ܢܝܢܘܐ. ܐܚܪܢܐ ܙܘܩܪܝܬ ܢܡܪܘܕ ܟܠܗ ܓܘܗ ܝܠܗ. ܚܙܝܐ ܝܘܬ؟ ܗܐ، ܚܙܝܐ. ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܕܟܪܢ ܣܘܪܘܬܐ ܡܢ ܚܘܪܢܐ. ܣܘܪܘܬܐ، ܗܐ. ܘܝܘܡܢ̈ܐ ܕܥܐܕܐ ܕܝܠܗ ܐܬܝܐ ܐܢܐ ܥܕܢܬܐ ܝܥܢܝ. ܐܝܬ ܗܘܐ ܝܘܡܢ̈ܐ ܒܣܝܡ̈ܐ ܚܝܚ ܗܘܐ ܠܗ ܓܘ ܢܝܢܘܐ. ܐܝܓܗ ܕܩܡ ܗܘܝ ܗܘܐ ܐܢܐ. ܐܢܝ ܓܘܢܚ̈ܐ. ܐܢܝ ܓܘܢܚ̈ܐ ܘܐܢܝ ܓܕܫ̈ܐ ܕܗܘܐ ܠܗ، ܐܬܐ ܠܗ ܪܫ ܐܬܪܐ. ܗܐ. ܗܘ ܡܢܕܝ ܕܓܢܘܟ ܒܪܫܐ ܕܥܠܘ ܗܩܝ ܠܗ ܒܘܬ ܢܝܢܘܐ. ܒܠܐ ܢܝܢܘܐ ܐܚܪܢܐ ܝܠܗ ܚܕ ܡܢܕܝ ܪܒܐ ܓܘܪܐ ܓܘ ܬܫܥܝܬܐ ܕܐܬܘܪ̈ܝܐ. ܝܥܢܝ ܕܐܟܝ ܕܡܘܕܟܪ ܗܘܐ ܠܝ إنه ܐܢ ܙܘܩܪ̈ܝܬܐ ܕܢܡܪܘܕ ܝܢܐ ܓܘܗ. ܘܐܝܬܢ ܡܢܕܝܢ̈ܐ ܐܚܪ̈ܢܐ ܬܫܥܝܬܢܝ̈ܐ ܕܐܬܘܪ̈ܝܐ ܕܝܠܗ ܓܘ ܕܝܗ. ܝܥܢܝ ܚܕ ܡܢܕܝ ܪܒܐ ܝܩܘܪܐ ܘܓܘܪܐ ܝܠܗ ܩܐ ܐܬܘܪ̈ܝܐ. ܒܗܝܒܝ إنه ܐܝܟ ܡܘܕܟܪ ܗܘܐ ܠܟܝ ܕܗܡܙܡ ܗܘܐ ܠܟܝ ܡܢ ܟܠ ܦܬܐ. ܫܡܗ ܡܘ ܝܗܘܐ؟ ܐܠܒܪܬܝܢܐ. ܐܠܒܪܬܝܢܐ، ܐܝ. ܕܡܘܕܟܪ ܗܘܐ ܠܟܝ إنه ܒܗܝܒܝ ܝܘܚ ܩܕ ܗܘܐ ܚܕ ܩܛܥܐ ܕܐܬܪܐ ܟܦܫܚ ܗܘܐ ܓܘ ܕܝܗ ܐܚܢܢ ܐܬܘܪ̈ܝܐ. ܗܝܒܝ. ܐܕܝܐ ܡܢ ܫܒܒܘܟ ܗܡܙܡܚ. ܫܠܡܐ ܥܠܘܟ. ܒܫܝܢܐ ܛܒܬ. ܐܢܬ ܡܢܝ ܝܘܬ؟ ܐܢܐ ܝܘܢ ܪܘܒܪܬ ܐܘܕܝܫܘ. ܐܢܝ 23 ܫܢ̈ܐ ܕܝܢ ܠܐܟܐ، ܦܠܝܛܢ ܡܢ ܐܬܪܐ. ܒܪܝܢ ܓܘ ܟܪܟܘܟ ܒܣ ܫܘܢܝܚ ܠܒܓܕܕ. ܝܥܢܝ ܦܝܫܢ ܚܝܐ ܒܝܢ ܟܪܟܘܟ ܘܒܓܕܕ. ܓܒܝܪܢ، ܐܝܬܠܝ ܬܠܬܐ ܒܢܘܢ̈ܐ، ܟܠܦܬܝ ܩܡ ܚܕܟܡܐ ܥܒܕ ܗܘܐ ܠܘܟ ܡܢܗ. ܗܡܙܡܬܐ. ܗܐ، ܓܢܕܪܟܐ ܝܗܘܐ ܫܡܗ. ܐܝ، ܓܢܕܪ. ܗܐ. ܒܪܝܢ ܟܪܟܘܟ، ܐܚܪܢܐ ܡܣܬܡܐ ܣܘܪܘܬܝ ܒܣ ܓܘ ܟܪܟܘܟ. ܣܘܪܘܬܘܟ ܚܕܟܡܐ ܗܩܝ، ܡܘ ܟܘܕ ܐܝܬ ܗܘܐ ܠܟ، ܐܝܟܐ ܝܬܘܐ، ܒܝܬܘܟܘܢ ܐܝܟܐ ܝܗܘܐ، ܫܒܒܘܟܘܢ ܡܢܝ ܝܗܘܐ، ܐܢܐ ܗܩܝ. ܐܚܪܢܐ ܫܒܒܘܢ ܝܗܘܐ ܪܒܐ ܫܟܪܐ، ܝܥܢܝ ܐܝܬ ܗܘܐ ܠܢ ܩܘܪܕܝܐ، ܐܝܬ ܗܘܐ ܠܢ ܥܪܒܝܐ، ܐܝܬ ܗܘܐ ܠܢ ܬܘܪܟܝܐ، ܐܝܬ ܗܘܐ ܠܢ ܣܘܪܝܐ ܐܬܘܪܝܐ ܪܒܐ. ܣܘܪܝܐ ܐܬܘܪܝܐ. ܗܐ، ܗܠܒܬ ܚܘܪܢܝ ܝܗܘܐ ܪܒܐ ܫܒܒܚ ܗܘܐ. ܡܢܝ ܝܗܘܐ؟ ܐܚܪܢܐ ܒܝܬܐ ܕܫܒܒܐ ܓܝܘܪܓܝܣ ܝܗܘܐ، ܒܢܘܢ̈ܐ ܚܘܪܢܝ ܝܗܘܐ، ܐܙܠܚ ܗܘܐ ܟܦܫܚ ܗܘܐ ܩܕܡܬܐ ܓܠܕܐ ܣܥܬ 7، ܐܙܠܚ ܗܘܐ ܡܕܪܣܐ ܒܐܩܠܐ ܚܕ ܪܘܒܥ ܣܥܬ ܓܘܓܚ ܗܘܐ ܟܠܢ ܡܚܕܠܐ. ܐܙܠܚ ܗܘܐ ܓܕ ܫܪܝ ܠܢ ܫܘܪܝܘܬܐ ܝܗܘܐ ܫܡܗ أندلس، ܫܡܐ ܕܡܕܪܣܐ ܝܗܘܐ مدرسة الأندلس، ܡܕܪܫܬܐ ܕܐܢܕܠܘܣ ܝܗܘܐ ܫܡܗ، ܒܬܪ ܗܕܟ ܣܩ ܠܢ المتوسطة، ܝܥܢܝ ܦܝܫ ܠܢ مدرسة اليرموك ܘܦܝܫ ܠܢ ܚܫܐ ܡܚܕܠܐ، ܟܠܢ ܟܦܫܚ ܗܘܐ، ܟܠܗ ܐܢܝ ܫܢ̈ܐ ܗܘܝܚ ܫܒܒ̈ܐ، ܗܘܝܚ ܚܘܪܢܐ ܘܟܦܫܚ ܗܘܐ، ܐܙܠܚ ܗܘܐ ܡܕܪܣܐ ܚܕ ܟܠܣ ܝܘܚ ܗܘܐ، ܘܗܠ ܓܕ ܦܪܝܩ ܗܘܐ ܬܠܬܐ متوسطة، ܝܥܢܝ ܟܠܣ 9. ܐܕܝܐ ܥܐܕܐ ܓܘܪܐ ܩܪܒܘܢܐ ܝܠܗ، ܗܘ ܡܢܕܝ ܥܐܕܐ ܓܘܪܐ ܡܘ ܟܘܕܝܬܘܢ؟ ܗܘ ܪܒܐ ܒܣܝܡܐ، ܝܘܡܢ̈ܐ ܠܐ ܐܬܝܢ ܡܢܫܘܝܐ ܗܝܟ ܓܗܐ، ܝܥܢܝ ܒܕܘܙܘܬܐ، ܝܥܢܝ. ܗܠܒܬ ܫܪܚ ܗܘܐ، ܝܥܢܝ ܗܙܘܪܐ ܓܢܢ ܡܢ ܥܨܪܬܐ، ܓܪܒܚ ܗܘܐ ܕܡܟܚ ܗܘܐ ܚܕܟܡܐ ܩܕ ܡܨܚ ܐܙܠܚ ܗܘܐ ܫܗܪܬܐ، ܫܗܪܬܐ ܝܗܘܐ ܩܐܠܢ ܚܕ ܡܢܕܝ ܪܒܐ. ܗܐ، ܥܐܕܐ ܓܘܪܐ ܘܥܐܕܐ ܙܥܘܪܐ، ܒܣ ܕܡܟܚ ܗܘܐ ܚܕܟܡܐ ܩܕ ܡܨܚ ܗܘܐ ܗܘܚ ܗܘܐ ܓܘ ܫܗܪܬܐ ܕܫܪܝܐ ܗܘܐ ܣܥܬ 12 ܒܠܝܠܐ، ܐܙܠܚ ܗܘܐ ܥܘܡܪܐ ܟܠܢ 12 ܒܠܝܠܐ، ܒܝܢ ܡܪ̈ܘܬܢ، ܝܥܢܝ ܒܒܢ ܝܡܢ ܐܚܘܢܘ̈ܬܢ ܘܫܒܒܢ ܘܚܘܪܢܢ ܟܠܢ. ܗܘܚ ܗܘܐ ܠܒܝܫܐ ܓܘܠ̈ܐ ܚܕܬܐ، ܟܡܐ ܣܘܕܢܬܐ ܝܠܗ؟ ܗܐ، ܪܒܐ ܣܘܕܢܬܐ ܝܠܗ، ܗܐ، ܒܓܗ ܓܕ ܫܡܥܚ ܗܘܐ ܪܙܐ ܕܫܗܪܬܐ ܒܣܡܬܐ، ܦܪܡܝܚ ܗܘܐ ܡܘܕܝ ܝܠܗ ܐܘܐ ܥܐܕܐ، ܡܘܕܝ ܝܠܗ ܘܩܡܘܕܝ ܥܒܕܚ ܥܐܕܐ ܘܕܐܟܝ. ܐܢܝ ܡܢܕܝܢ̈ܐ ܡܢ ܣܘܪܘܬܢ ܝܕܥܚ ܗܘܐ ܒܓܗ ܓܘܠ̈ܐ ܚܕܬܐ ܚܕܚ ܗܘܐ ܒܝܗ، ܒܓܗ ܐܬܝ ܗܘܐ ܚܕܟܡܐ ܙܘܙ̈ܐ ܗܘܝ ܗܘܐ ܐܢܫ̈ܐ ܐܝܟ ܡܢ ܣܘܪ̈ܝܐ. ܐܕܝܐ ܟܡܐ ܒܚܕܝܐ ܝܢܐ ܝܠ ܣܘܪܘܟ ܝܢ ܓܢܘܟ ܒܓܘܠ̈ܐ ܚܕܬܐ؟ ܠܐ ܪܒܐ، ܠܐ ܕܟܢܬܐ ܕܘܙܘܬܐ. ܪܒܐ ܐܝܬ ܦܪܩܘܬܐ ܝܥܢܝ. ܐܢܝ ܥܕܢܬܐ ܓܘ ܟܪܟܘܟ ܕܐܟܝ ܟܐ ܚܙܝܬܘܢ ܗܘܐ ܥܐܕܘ̈ܬܐ ܒܪܟܝܬܘܢ ܗܘܐ ܠܗ ܚܕ ܩܐ ܕܗܘ ܐܚܪܢܐ؟ ܐܕܝܐ ܐܕܝܘܡ ܫܗܪܬܐ ܝܠܗ، ܥܐܕܐ ܓܘܪܐ ܝܠܗ، ܦܪܩ ܠܗ، ܟܠ ܒܬ ܐܙܠܝ ܗܘܐ ܒܝܬܐ ܕܗܘ ܓܘܪܐ ܕܒܝܬܐ ܬܢܚ، ܝܢ ܣܒܐ ܝܗܘܐ، ܣܒܘܢܐ ܝܗܘܐ، ܝܢ ܢܢܘܢܬܐ ܝܗܘܐ. ܐܚܬܘܢ ܡܘ ܟܘܕܝܬܘܢ ܗܘܐ؟ ܗܠܒܬ ܗܠ ܗܘ ܡܢܕܝ ܥܒܕܚ ܗܘܐ ܠܗ ܕܘܙܘܬܐ ܐܚܢܝ ܚܕ ܥܫܝܪܬܐ ܓܘܪܬܐ ܝܘܚ ܗܘܐ، ܝܥܢܝ ܥܡܝܬܝ ܘܒܢܘܢ̈ܗ ܪܒܐ ܝܗܘܐ ܘܒܚܠܘܝ ܘܒܢܘܢ̈ܗ ܪܒܐ، ܦܐ ܠܐ ܡܨܚ ܗܘܐ ܒܝܘܡܐ ܩܕܡܝܐ ܦܪܩܚ ܗܘܐ ܠܗ ܟܠܗ، ܒܣ ܓܪܒܚ ܗܘܐ ܟܠ ܚܕ ܒܪܟܚ ܗܘܐ ܥܐܕܝܗܝ ܟܠܗ، ܟܦܫܚ ܗܘܐ، ܐܟܠܚ ܗܘܐ ܛܥܡܬܐ. ܡܢ ܥܐܕܐ ܓܘܪܐ ܗܠ ܝܘܡܐ ܕܣܘܠܩܐ ܟܬܢܝ ܗܘܐ ܐܝܕܐ ܝܠܗ ܟܐ ܗܘܐ ܐܝܕܐ ܒܪܘܟܐ، ܐܝܕܐ ܡܢܚܠܬܐ. ܡܢܚܠܬܐ ܒܣܝܡܬܐ، ܡܫܬܝܬܐ ܘܡܚܡܠܬܐ ܘܡܬܘܬܐ. ܒܫܠܝܬܘܢ ܗܘܐ ܡܢ ܠܘܓܡܐ؟ ܪܒܐ ܡܢܕܝܢ̈ܐ. ܗܠܒܬ ܐܢܐ ܠܐ ܒܫܠܢ ܗܘܐ. ܐܢܐ ܠܐ ܒܫܠܢ ܗܘܐ، ܒܣ ܐܝܬ ܚܕܐ ܐܟܠܬܐ ܕܝܢ، ܐܚܢܝ ܬܝܪ̈ܝܐ ܒܫܠܝ ܠܗ، ܫܡܗ ܕܘܟܘܐ ܝܠܗ. ܕܘܟܘܐ، ܕܘܟܘܐ ܡܘ ܝܠܗ؟ ܕܘܟܘܐ ܡܘ ܐܡܪܢܘܟ، ܕܐܟܐ ܨܘܦܝ ܝܠܗ. ܣܪܐ. ܣܪܐ. ܘܕܪܝ ܗܘܐ ܒܣܪܐ ܓܘܗ ܘܡܣܬܐ ܡܓܐ. ܡܨܬ ܐܡܪܬ ܚܕܟܐ، ܚܕܟܐ ܚܪܝܣܐ. ܠܐ ܕܚܠ ܒܣܪܐ، ܟܐ ܕܚܠ ܒܚܛ ܓܠܘܠܐ. ܟܣܠܢ ܟܬܢܝ ܗܘܐ ܓܘ ܐܘܪܡܝ. ܐܚܢܝ ܠܐ ܙܐ. ܐܘ ܝܗܘܐ ܚܕ ܡܢ ܐܟܠܝܬ̈ܐ ܕܥܐܕܐ. ܥܐܕܐ، ܗܐ. ܐܝܬ ܚܡܪܐ ܕܟ ܫܬܝܬܘܢ ܗܘܐ ܒܝܗ ܝܢ ܠܐ؟ ܠܐ، ܐܚܢܝ ܙܥܘܪ̈ܐ ܝܘܚ ܗܘܐ، ܒܣ ܐܢ ܓܘܪ̈ܐ ܫܬܝ ܗܘܐ، ܫܬܝ ܗܘܐ ܥܪܩ، ܚܡܪܐ، ܟܠ ܡܢܕܝ ܫܬܝ ܗܘܐ. ܚܡܠܝ ܗܘܐ ܪܒܐ، ܝܥܢܝ. ܟܐ ܙܡܪܝ ܗܘܐ ܙܡܘܕܠܐ؟ ܪܒܐ، ܗܐ، ܟܐ ܦܫܝ ܗܘܐ. ܟܐ ܙܡܪܬ ܗܘܐ؟ ܐܢܐ ܠܐ، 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 ܒܩܠܝ ܠܐ ܝܠܗ ܒܣܝܡܐ. ܣܬܝܒܢ ܙܡܪ ܒܣܝܡܐ. ܗܐ، ܗܕܟ ܡܢ ܣܬܝܒܢ ܘܙܡܪ. ܠܐ، ܩܡܘ ܠܐ ܙܡܪܬ؟ ܐܢܐ ܩܠܝ ܒܣܝܡܐ. ܒܬ ܐܠܗ ܚܙܚ. ܠܐ، ܐܕܝ ܦܡܙܐ ܡܚܣܘܪܬܐ. ܨܦܝܝ، ܒܚܕܝܐ ܝܘܚ ܪܒܐ ܪܘܒܪܬ، ܥܡ ܟܠ ܚܒܪ̈ܘܬܘܟ ܩܕ ܥܡ ܒܟܬܬܘܟܘܢ ܓܡܥܝܬܘܢ ܠܐܟܐ، ܝܠ ܣܘܪܘܟܘܢ ܐܬܝܐ ܝܢܐ ܓܘ ܕܐܗܐ ܫܘܬܦܘܬܐ ܕܐܝܢܢܐ، ܘܒܥܝܢ ܡܢܕܪܫ ܛܥܢܢ ܡܢܬܐ ܡܢ ܡܝܩܪܐ ܕܢܚܐ ܐܠܝܐ ܩܕ ܝܗܒܠ ܠܗ ܦܣܣܐ ܐܢܝ ܬܪܝ ܓܗ̈ܐ ܐܬܐ ܠܢ ܠܐܟܐ. ܐܕܝ ܗܡܙܡܚ ܡܢ ܫܒܒܘܟ ܚܙܚ. ܫܒܒܐ ܕܝܘܟ ܡܢܝ ܝܠܗ، ܡܘܕܝ ܝܠܗ، ܫܠܡܐ ܥܠܘܟ. ܫܠܡܐ، ܒܫܝܢܐ ܫܒܒܐ. ܐܢܬ ܫܡܘܟ ܡܘ ܝܠܗ؟ ܫܡܝ ܨܠܚ ܟܟܘ ܐܠܝܐ. ܐܢܫܐ ܫܩܠܘܐ ܝܘܢ. ܐܢܫܐ ܫܩܠܘܐ. نعم. ܘܚܕ ܡܢ ܟܠܦܬ ܕܝܣܡܝܢ. ܫܩܠܘܐ، ܗܐ. ܡܕܐ. ܗܐ. ܐܝܢܐ ܪܒܐ ܨܦܝܝ ܗܘܡܙܡ ܠܗ. ܒܣܝܡܐ، ܫܟܪܐ. ܦܐ ܒܒܝ ܕܢܝܚܐ ܩܡ ܡܢ 30 ܫܢ̈ܐ تقريبا. ܒܒܘܟ ܡܐ ܝܗܘܐ ܫܡܗ؟ ܟܟܘ ܐܠܝܐ. ܟܟܘ ܐܠܝܐ. ܐܝܬ ܗܘܐ ܠܗ ܚܕ، ܝܡܝ ܘܪܝܢܐ ܦܝܫܬܐ ܝܠܗ الحمد لله. ܥܢܟܒܐ ܝܠܗ ܕܐܗܐ حاليا. ܐܕܝ ܬܡܐ ܒܓܘ ܥܢܟܒܐ؟ ܥܢܟܒܐ، نعم. ܐܝܬ ܠܝ ܚܕ ܚܬܐ ܡܢܗ ܒܙܘܪܬܐ ܒܥܢܟܒܐ. ܐܝܬ ܠܝ ܚܬܐ ܒܐܠܡܢܝܐ. ܘܐܝܬ ܠܝ ܚܕ ܐܚܘܢܐ ܙܥܘܪܐ ܡܢܝ ܒܝܘܢܢ. تقريبا 15 ܫܢ̈ܐ. ܒܣܝܡܐ، ܫܟܪܐ. ܘܐܝܬ ܠܝ 15 ܫܢ̈ܐ تقريبا، 14 ܫܢ̈ܐ ܐܟܐ ܒܣܘܝܕ. ܐܝܬ ܠܝ ܬܠܬܐ ܝܠ̈ܐ ܙܥܘܪ̈ܐ، ܚܕ ܒܪܘܢܐ ܘܬܪܝ ܒܢܬ̈ܐ. ܐܠܗܐ ܚܡܝ. ܒܣܝܡܐ، ܫܟܪܐ. ܐܠܗܐ ܢܛܪ. ܒܣܝܡܐ. ܐܢܬ ܟܐ ܙܡܪܬ ܝܢ ܠܐ؟ ܐܕܝ ܒܘܩܪܢ ܐܚܪܢܐ ܪܒܐ ܡܢܕܝܢ̈ܐ ܐܕܝ ܗܡܙܡܚ. ܠܐ، ܬܙܡܪܐ ܡܥܕܪܬ ܠܗ. ܠܐ. ܐܩܠ ܕܝܘܟ ܙܡܪܬ ܕܝܘܟ ܦܝܫܐ ܝܢܐ. ܟܐ ܪܩܕܬ؟ ܒܣ ܟܐ ܙܡܪܢ ܣܬܝܒ ܘܐܚܢܝ ܪܩܕܐ ܡܢ ܕܐܘܐ. ܟܘܪܕܝ ܠܐ ܣܘܪܝܐ ܡܙܡܪܐ. ܐܕܝ ܒܬ ܠܐ ܐܕܝ. ܙܡܪܢ، ܒܚܫܒܢ ܚܕ ܙܡܪܬܐ ܕܓܢܢ ܣܒܐ. ܓܢܢ ܣܒܐ. ܙܡܪܬܐ ܕܝܐ؟ ܠܐ، ܠܐ، ܠܐ ܝܘܢ ܙܡܪܬܐ، ܒܣ ܐܢܐ ܓܕ ܝܘܢ ܗܘܐ ܙܥܘܪܬܐ. ܐܢܐ ܓܕ ܝܘܢ ܗܘܐ ܙܥܘܪܬܐ، ܐܝ ܙܡܪܢ ܗܘܐ ܓܘ ܡܕܪܣܐ. ܬܡܚܝ ܠܗ ܚܕ ܙܡܪܬܐ ܣܬܝܒ. ܡܚܝ، ܕܝܘܢ، ܐܝܓܗ ܙܡܪܝܬܐ ܕܓܢܢ ܣܒܐ ܕܠܚܡܝ ܟܠ ܫܘܠܢ̈ܐ ܠܐ ܝܢܐ ܓܘ ܣܬܘܕܝܘ، ܐܕܝܐ ܢܬܚܐ ܒܘܫ ܣܘܕܢܬܐ. ܗܐ، ܒܘܫ ܣܘܕܢܬܐ. ܒܙܡܪܢ. ܚܝܬ ܣܬܝܒ. ܣܬܝܒ ܦܘܠܝܢ، ܐܕܝ ܣܬܝܒ، ܡܘ ܙܡܪܬܐ ܒܥܝܬ ܙܡܪܬ؟ ܙܡܪܢ ܓܢܢ ܣܒܐ. ܡܘܕܝ ܙܡܪܬܘܫ؟ ܫܡܗ ܡܘܕܝ؟ ܙܪܝܢܐ ܘܙܪܝܢܐ. ܙܪܝܢܐ ܘܙܪܝܢܐ، ܘܗܝ ܙܪܝܢܐ ܘܙܪܝܢܐ، ܙܪܝܢܐ ܘܙܪܝܢܐ، ܫܦܝܪܬܐ ܘܥܝܢܘ ܩܝܢܐ. ܙܪܝܢܐ ܘܙܪܝܢܐ، ܘܗܝ ܙܪܝܢܐ ܘܙܪܝܢܐ، ܙܪܝܢܐ ܘܙܪܝܢܐ، ܘܫܦܝܪܬܐ ܘܥܝܢܘ ܩܝܢܐ. ܐܘܪܚܐ ܕܒܪܘܪ ܣܝܩ ܗܘܐ ܠܝ، ܘܫܛܘܪ̈ܢܐ ܡܛܝ ܗܘܐ ܠܝ، ܡܬܐ ܕܢܘܪܐ ܣܝܩ ܗܘܐ ܠܝ، ܣܘܓܐ ܚܠܝܬܐ ܚܙܝ ܗܘܐ ܠܝ. ܐܘܪܚܐ ܕܒܪܘܪ ܣܝܩ ܗܘܐ ܠܝ، ܘܫܛܘܪ̈ܢܐ ܡܛܝ ܗܘܐ ܠܝ، ܡܬܐ ܕܢܘܪܐ ܡܛܝ ܗܘܐ ܠܝ، ܣܘܓܐ ܚܠܝܬܐ ܚܙܝ ܗܘܐ ܠܝ. ܙܪܝܢܐ ܘܙܪܝܢܐ، ܘܗܝ ܙܪܝܢܐ ܘܙܪܝܢܐ، ܙܪܝܢܐ ܘܙܪܝܢܐ، ܫܦܝܪܬܐ ܘܥܝܢܘ ܩܝܢܐ. ܕܠܠ ܕܠ ܕܠܠ ܕܠܠ ܒܢܘܫܘ ܠܓܪܐ، ܕܠܠ ܕܠ ܕܠܠ ܕܠܠ ܒܢܘܫܘ ܠܓܪܐ، ܕܠܠ ܕܠ ܕܠܠ ܕܠܠ ܒܢܘܫܘ ܠܓܪܐ، ܕܠܠ ܕܠ ܕܠܠ ܕܠܠ ܒܢܘܫܘ ܠܓܪܐ. ܗܝ ܓܫܪܐ، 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 ܚܕ ܐܣܟܪܬܝ ܘܠܐ ܚܫܠܗ. ܗܝ ܓܫܪܐ، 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 ܚܕ ܐܣܟܪܬܝ ܘܠܐ ܚܫܠܗ. ܛܠܐ ܚܠܝܬܐ ܘܠܐ ܪܫܠܗ، ܛܠܐ ܚܠܝܬܐ ܘܠܐ ܪܫܠܗ. ܗܘ ܓܫܪܐ، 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 ܕܠܠ ܒܢܘܫܘ ܠܓܪܐ. ܕܠܠ، ܕܠܠ ܒܢܘܫܘ ܠܓܪܐ. ܕܠܠ، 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 ܕܠܠ ܒܢܘܫܘ ܠܓܪܐ. ܕܠܠ، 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 ܕܠܠ ܒܢܘܫܘ ܠܓܪܐ. ܕܠܠ، ܕܠܠ، ܕܠܠ. ܚܢܝ ܠܗ ܒܚܟܘܡܐ، ܕܘܢܝܐ ܙܓܘܝܪܐ ܝܘܡܐ. ܚܡܝܢܝ ܠܗ ܒܚܟܘܡܐ، ܕܘܢܝܐ ܙܓܘܝܪܐ ܝܘܡܐ. ܝܘܡܐ ܒܥܒܪܐ، ܓܘ ܦܢܓܪܐ ܒܢܛܪܐ، ܩܝܡܐ ܐܠܗ ܒܚܬܪܐ، ܐܝܡܐ ܕܦܪܛܐ ܠܚܕܪܐ. ܝܘܡܐ ܘܠܝܠܐ ܒܥܒܪܐ، ܓܘ ܦܢܓܪܐ ܒܢܛܪܐ، ܩܝܡܐ ܐܠܗ ܒܣܦܪܐ، ܐܝܡܐ ܕܦܪܛܐ ܠܚܕܪܐ. ܩܡ ܥܒܕܬ ܠܝ ܫܝܕܢܐ، ܝܐ ܒܪܬܐ ܕܡܡ ܐܘܫܥܢܐ، ܠܐ ܚܙܢ ܗܘܐ ܠܗ ܐܢܐ، ܗܘ ܦܨܠܟ ܡܣܝܢܐ. ܩܡ ܥܒܕܬ ܠܝ ܫܝܕܢܐ، ܝܐ ܒܪܬܐ ܕܡܡ ܐܘܫܥܢܐ، ܠܐ ܚܙܢ ܗܘܐ ܠܗ ܐܢܐ، ܗܘ ܦܨܠܟ ܡܣܝܢܐ. ܝܘܡܐ ܘܠܝܠܐ ܒܥܒܪܐ، ܓܘ ܦܢܓܪܐ ܒܢܛܪܐ، ܩܝܡܐ ܐܠܗ ܒܣܦܪܐ، ܐܝܡܐ ܕܦܪܛܐ ܠܚܕܪܐ. ܒܣܡܐ ܓܢܘܟܘܢ، ܐܗܐ ܙܘܝܚܐ ܕܐܕܝܘܡ، ܐܗܐ ܗܡܙܡܬܐ ܕܐܕܝܘܡ، ܣܘܩܠܐ ܠܘܟܘܢ ܒܕܐܗܐ ܩܠܐ ܒܣܝܡܐ ܕܐܝܬ ܗܘܐ ܠܘܟܘܢ، ܐܕܡܓܕ ܚܝܝܬܘܢ، ܗܡܫܐ ܗܘܝܬܘܢ ܓܘ ܒܘܣܡܐ، ܚܕܘܬܐ، ܚܘܠܡܢܐ، ܣܠܡܬܘܬܐ، ܣܓܘܬܐ ܕܦܓܪܐ، ܟܠܘܟܘܢ ܥܡ ܚܙܡܢ̈ܐ ܕܐܝܬ ܠܘܟܘܢ، ܝܠܘܟܘܢ، ܒܢܬܘܟܘܢ، ܒܒܐ ܘܝܡܐ ܘܚܬܘ̈ܬܐ ܘܐܚܘܢܘ̈ܬܐ ܕܐܝܬ ܠܘܟܘܢ. ܪܒܐ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ، ܠܐ ܗܘܐ ܩܕܪܐ ܕܩܡ ܐܬܝܬܘܢ ܠܩܠܢܝ، ܡܘܟܫܚ ܠܘܟܘܢ ܓܢܘܟܘܢ ܗܠ ܠܐܟܐ ܐܬܐ ܠܘܟܘܢ ܩܕ ܗܡܙܡܝܬܘܢ ܡܢܢ. إن شاء الله دائماً ܗܘܝܬܘܢ ܡܢܬܬܐ ܒܚܝܠܐ ܕܐܠܗܐ. ܒܣܝܡ̈ܐ ܪܒܐ، ܐܘܦ ܐܚܬܘܢ، ܐܚܢܢ ܟܠܢ ܡܘܕܠܐ، ܐܚܢܢ ܐܣܝܪ̈ܐ ܝܘܚ ܚܕ ܒܕܗܘ ܐܚܪܢܐ، ܐܦܢ ܕܪܚܩܐ ܝܘܚ ܡܘܕܠܐ، ܐܝܢܐ ܐܚܢܢ ܫܪܫܢ ܟܘܟܢ ܗܘ ܘܪܝܕܐ ܕܐܝܬܠܢ، ܘܚܕ ܝܠܗ، ܒܘܪܒܙܐ ܝܘܚ ܓܘ ܡܕܝܢܬ̈ܐ ܘܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ. ܒܝܬ ܢܗܪܝܢ، ܒܝܬ ܢܗܪܝܢ، ܒܝܬ ܢܗܪܝܢ. ܒܣܡܐ ܓܢܘܟܘܢ، ܒܣܝܡܐ ܪܒܐ.